ܝܘܚ ܓܘ ܟܬܒܐ ܕܒܪܝܬܐ ܩܦܠܐܘܢ 29. ܒܥܝܢ ܩܪܚ ܡܢ ܓܪܓܐ ܩܕܡܝܐ. So Jacob went on his journey and came to the land of the people of the east. ܥܕܢܐ ܕܐܡܪܐ ܝܠܗ came to the land of people of the east، ܡܥܢܝܘ ܝܠܗ ܠܗܘ ܓܒܐ ܕܒܝܬ ܢܗܪܝܢ، ܠܗܘ ܓܒܐ ܕܢܗܪ̈ܘܬܐ ܕܕܝܓܠܬ ܘܦܪܬ، ܘܐܢܝ ܝܢܐ ܓܒܐ ܕܝܢ. And he looked and saw a well in the field, and behold, there were three flocks of sheep lying by it, for out of that well they watered the flocks. A large stone was on the well's mouth. Now all the flocks would be gathered there, and they would roll the stone from the well's mouth, water the sheep, and put the stone back in its place on the well's mouth. So ܚܕ ܕܢܐ ܩܘܢܝܐ ܗܘܝܐ ܝܠܗ، ܗܘܝܐ ܝܠܗ ܚܕ ܟܐܦܐ ܥܠܘܗ، ܘܐܗܐ ܟܐܦܐ ܕܫܩܠܝ ܗܘܘ ܠܗ، ܥܕܢܐ ܐܢܝ ܥܪ̈ܒܐ ܐܬܝ ܗܘܘ، ܡܫܬܝ ܗܘܘ ܠܗܘܢ ܥܪ̈ܒܐ، ܘܡܢܕܪܫ ܗܘ ܟܐܦܐ ܟܐ ܡܬܝ ܗܘܘ ܠܗ ܥܠ ܕܗܘ ܩܘܢܝܐ. And Jacob said to them, "My brethren, where are you from?" And they said, "We are from Haran." Then he said to them, "Do you know Laban the son of Nahor?" ܣܒܒ ܐܚܢܢ ܟܐ ܬܢܚ ܚܪܢ ܩܬܘ، ܚܪܢ ܝܠܗ ܗܝ ܡܕܝܢܬܐ ܕܩܕ ܐܒܪܗܡ ܡܢ ܬܡܐ ܐܬܝܐ ܝܠܗ. ܐܡܪܐ ܝܠܗ ܒܝܕܥܝܐ ܝܬܘܢ ܩܐ ܠܒܢ؟ And they said, "We know him." ܣܒܒ ܟܠܗ ܓܘ ܡܬܐ ܩܐ ܝܕܥܝ ܟܬܝ. And they said, "We know him." So he said to them, "Is he well?" And they said, "He is well, and look, his daughter Rachel is coming with the sheep." Then he said, "Look, it is still high day. It is not time for the cattle to be gathered together. Water the sheep and go and feed them." But they said, "We cannot until all the flocks are gathered together and they have rolled the stone from the well's mouth. Then we water the sheep." So, ܐܡܪܐ ܝܠܗ ܚܘܒ، ܐܕܝܐ ܝܠܗ، ܥܕܢܐ ܐܡܪܐ ܝܠܗ high day، ܝܥܢܝ ܝܘܡܐ ܬܙܐ ܝܠܗ، ܗܠܐ ܫܡܫܐ ܥܠܘܠܐ، ܝܥܢܝ ܗܠܐ ܐܝܟ ܥܕܢܐ ܕܩܕܡܬܐ ܟܘܬܪܐ ܓܘ ܕܗܝ ܥܕܢܐ ܝܠܗ، ܘܝܘܡܐ ܠܐ ܝܠܗ ܥܒܪܐ، ܠܐ ܝܠܗ ܕܪܢܓ ܓܘ ܝܘܡܐ، ܘܩܡ ܠܐ ܝܬܘܢ ܡܫܬܘܝܐ ܩܕ ܐܙܠܝ ܐܟܠܝ ܗܠܐ. ܐܢ ܐܡܪܐ ܝܢܐ ܩܐ ܥܪ̈ܒܐ، ܐܢ ܐܡܪܐ ܝܢܐ ܠܐ، ܓܪܓ ܣܦܪܚ ܟܠܗ ܐܬܝ، ܐܗܐ ܟܐܦܐ ܡܪܡܚ ܠܗ، ܘܚܪܬܐ ܡܫܬܝܚ ܠܗܘܢ ܐܢܝ ܗܝ ܥܕܢܐ. Now, while he was still speaking with them, Rachel came with her father's sheep, for she was a shepherdess. ܪܚܐ ܒܚܙܝܐ ܝܘܚ ܠܐܟܐ. ܪܚܐ ܝܠܗ ܚܕ ܕܢܐ ܟܘܒܢ، ܐܝܟ ܐܚܢܢ ܬܢܚ. And it came to pass when Jacob saw Rachel, the daughter of Laban, his mother's brother, and the sheep of Laban, his mother's brother, that Jacob went near and rolled the stone from the well's mouth and watered the flock of Laban, his mother's brother. Then Jacob kissed Rachel and lifted up his voice and wept. And Jacob told Rachel that he was her father's relative and that he was Rebekah's son. So she ran and told her father. So, ܒܚܙܝܐ ܝܠܗ ܪܚܐ ܒܐܬܝܐ ܝܠܗ ܒܥܪ̈ܒܘܗ، ܗܪ ܗܝ ܥܕܢܐ ܓܠܕܐ ܟܐܦܐ ܡܓܘܓܐ ܝܠܗ، ܡܫܬܘܝܐ ܝܠܗ ܥܪ̈ܒܘܗ، ܡܕܘܥܐ ܝܠܗ ܩܬܘܗ ܩܕ ܡܢܝ ܝܠܗ. ܒܬܟܪܐ ܝܬܘܢ ܩܕ ܒܒܘܗ ܐܝܣܚܩ ܩܬܘܗ ܒܘܪܟ ܠܗ، ܐܡܝܪܗ ܠܐ ܫܩܠܬ ܡܢ ܐܢܫ̈ܐ ܕܟܢܥܢ، ܚܘܫ ܘܓܘܪ ܡܢ ܐܢܫ̈ܐ ܕܓܢܢ. ܘܫܕܘܪܐ ܝܠܗ ܥܠ ܡܕܢܚܐ. ܘܐܕܝܐ ܐܗܐ ܪܚܐ ܚܙܝܘܗ ܝܠܗ ܘܐܡܪܐ ܝܠܗ ܩܕ ܐܢܐ ܝܘܢ ܚܙܡܐ ܡܢ ܕܝܟܝ. Then it came to pass when Laban heard the report about Jacob, his sister's son, that he ran to meet him and embraced him and kissed him and brought him to his house. ܥܕܢܐ ܠܒܢ ܒܚܙܝܐ ܝܠܗ ܩܕ ܒܪܘܢ ܚܬܗ ܐܬܝܐ ܝܠܗ، ܒܪܚܫܐ ܝܠܗ ܒܢܫܩܘܗ ܝܠܗ ܘܡܝܘܗ ܝܠܗ ܒܝܬܐ. So he told Laban all these things, and Laban said to him, "Surely you are my bone and my flesh." And he stayed with him for months. ܘܒܝܪܚܐ ܗܘܐ ܠܗ ܟܣܠܗ. So، ܓܘ ܕܗܝ ܥܕܢܐ ܕܗܕܟܐ ܗܘܐ، ܓܘ ܕܗܝ ܥܕܢܐ ܥܕܢܐ ܦܝܫܝ ܗܘܘ ܒܝܬ ܐܘܝܕܠܐ، ܟܐ ܦܝܫܝ ܗܘܘ ܚܕܪܝܐ، hospitality ܪܒܐ ܦܪܝܫܬܐ ܗܘܐ، ܪܒܐ ܫܚܝܢܬܐ ܗܘܐ، ܚܙܡܝܬܐ ܪܒܐ ܥܡܩܐ ܗܘܐ، ܠܐ ܗܘܐ ܠܙܡ ܝܕܥܝ ܗܘܘ ܐܘܝܕܠܐ ܡܢ ܒܝܬܝܗܝ، ܕܐܚܟܝ ܝܕܥܝ ܗܘܘ ܩܕ ܚܙܡܐ ܝܢܐ، ܓܫܩܬܝܗܝ ܥܠ ܐܘܝܕܠܐ ܟܐ ܗܘܝܐ ܗܘܐ ܪܒܐ ܦܪܝܫܬܐ. Then Laban said to Jacob, "Because you are my relative, should you therefore serve me for nothing? Tell me, what should your wages be?" ܐܡܪܐ ܐܢܬ ܒܬ ܦܝܫܬ ܟܣܠܝ، ܒܬ ܦܘܠܚܢܐ ܩܐ ܗܝܟ ܡܢܕܝ، ܡܘ ܒܥܝܐ؟ Now Laban had two daughters. The name of the elder was Leah, and the name of the younger was Rachel. ܚܕ ܡܢܝܗܝ ܝܗܘܐ ܫܡܗ ܠܐܝܐ، ܐܚܪܬܐ ܝܗܘܐ ܪܚܠ. Leah's eyes were delicate, but Rachel was beautiful of form and appearance. So ܪܚܠ ܗܘܝܬ ܠܗ ܪܒܐ ܫܦܝܪܬܐ، ܐܝܢܐ ܠܐܝܐ ܐܡܪܐ ܥܝܢܬܗ ܝܗܘܐ ܙܒܘܢ. ܘܚܒܪܐ ܕܩܕ ܠܐܟܐ ܗܘܐ ܠܗ ܦܝܫܐ ܡܘܦܠܚܐ، ܝܠܗ ܡܓܕ ܙܒܘܢ، ܘܙܘܕܘܢܝܐ ܐܢܫ̈ܐ ܒܚܫܒܐ ܝܢܐ ܩܕ ܥܕܢܐ ܐܡܪܐ ܝܠܗ ܙܒܘܢ ܩܐ ܥܝܢܬܐ ܕܪܚܠ، ܡܥܢܝܘܗ ܗܘܝܬ ܠܗ، ܥܝܢܬܗ ܠܐ ܚܙܝ ܗܘܐ ܨܦܝܝ. ܒܠܟܐ ܕܗܕܟܐ ܝܠܗ، ܐܝܢܐ ܐܢ ܥܒܪܚ ܚܕܟܡܐ ܓܘ ܕܐܗܐ ܚܒܪܐ ܘܚܙܚ ܓܘ ܟܠ ܓܪܓܐ، ܥܕܢܐ ܐܡܪܐ ܥܝܢܐ ܕܠܐܝܐ ܝܗܘܐ ܙܒܘܢ، ܐܝܢܐ ܪܚܠ ܝܗܘܐ ܫܦܝܪܬܐ ܓܘ form ܘܫܘܦܪܐ، ܐܗܐ ܡܚܙܘܝܐ ܝܠܗ ܩܕ there was something wrong، ܚܕ ܡܢܕܝ ܚܠܛܐ ܗܘܐ ܒܥܝܢܬܐ ܕܠܐܝܐ. So ܠܐ ܝܗܘܐ ܕܘܙ، ܠܐ ܝܗܘܐ ܨܦܝܝ. ܐܕܝ ܟܡ ܣܒܐ ܗܘܝ ܗܘܐ ܠܗ، ܥܝܢܬܗ، ܪܢܓܐ ܕܥܝܢܗ ܗܘܝ ܗܘܐ hazy ܒܘܫ ܙܘܕܐ، ܣܒܒ ܓܘ ܕܗܝ ܕܪܐ ܟܐ ܬܢܝ ܩܕ ܥܝܢܬܐ hazy ܠܐ ܡܚܒܝ ܗܘܘ ܠܗܘܢ. So they weren't pretty ܩܬܗ. ܝܢ ܐܝܟ ܪܒܐ ܗܘܝ ܗܘܘ ܩܝܢ̈ܐ، ܐܝܟ ܗܘܝ ܗܘܘ، ܠܐ ܝܕܥܢ ܩܝܢ̈ܐ ܕܘܙܘܬܐ، ܐܝܢܐ ܐܝܟ ܥܦܪܢܐ، gray، ܟܐ ܬܢܝ hazy، ܟܐ ܬܢܝ ܠܗ، ܠܐ ܡܕܥ ܡܘ ܓܪܫ ܨܦܝܝ ܡܕܥܝܢܐ. Hazel eyes. ܝܢ ܗܘ ܡܢܕܝ ܩܕ ܐܢܐ ܒܘܫ ܙܘܕܐ ܒܚܫܒܢ ܝܗܘܐ ܝܠܗ ܩܕ probably ܬܦܐ ܠܗ ܚܕ ܟܬܪܐ ܕܥܝܢ̈ܐ ܩܕ ܦܘܪܡܐ ܕܘܙ ܠܐ ܝܗܘܐ، ܝܢ lazy eye ܒܝܗ ܝܠܗ، ܝܢ ܟܘ ܡܢܕܝ ܝܠܗ، ܩܡ ܥܝܢܐ ܕܪܒܐ ܐܢܫ̈ܐ ܝܗܘܐ ܚܕ ܡܢܕܝ ܩܕ ܡܚܙܘܝܐ ܝܗܘܐ ܠܐ ܪܒܐ ܫܦܝܪܬܐ. We don't know exactly what it is. ܐܝܢܐ it's a beauty thing. ܝܠܗ ܚܕ ܡܢܕܝ physical ܩܕ ܒܚܙܝܐ ܝܢܐ. ܡܢ ܕܗܘ ܓܒܐ ܐܚܪܢܐ، ܐܢ ܪܚܠ ܝܠܗ ܪܒܐ ܫܦܝܪܬܐ ܢܩܒܐ. All right. ܒܕܪܐ ܡܢ ܡܢܕܪܫ ܩܪܝܬܢ. Now Jacob loved Rachel, so ܝܥܩܘܒ ܡܚܘܒܐ ܝܠܗ ܩܐ ܪܚܠ. So he said ܩܐ ܠܒܢ, I will serve you 7 years for Rachel, your younger daughter. ܘܚܕܟܡܐ ܠܐܟܐ emphasis ܐܝܬܢ. ܐܢܐ ܒܬ ܦܠܚܢ ܩܐ ܕܝܘܟ ܩܐ 7 ܫܢ̈ܐ، ܩܐ ܕܗܝ ܒܪܬܘܟ ܓܝܠ. ܟܠܢ ܒܝܕܥܝܐ ܝܘܚ، that's not a go، ܥܠ ܕܗܘ ܓܒܐ ܕܝܢ، ܠܐ ܡܚܒܝ ܗܕܟܐ. ܐܝܢܐ ܗܘ ܐܡܪܐ ܐܝܐ ܒܪܬܘܟ ܓܝܠ ܒܝܗܒܢ. ܒܘܫ ܙܥܘܪܬܐ ܒܝܗܒܢ، ܐܝܐ ܒܪܬܘܟ ܙܥܘܪܬܐ ܒܫܢ̈ܐ. And Laban said, It is better that I give her to you than that I should give her to another man. ܒܘܫ ܨܦܝܝ ܝܠܗ ܩܐ ܕܝܘܟ ܗܘܝܐ ܠܚܕ ܐܢܫܐ ܐܚܪܢܐ. Stay with me. So Jacob served 7 years for Rachel, and they seemed only a few days to him because of the love he had for her. ܡܛܝܐ ܝܘܚ ܥܠ Valentine، ܘܐܗܐ ܕܪܣ ܝܠܗ perfect ܩܐ Valentine. Okay? So ܠܐ ܚܫܒܝܬܘܢ ܐܢܝ ܡܠܙܝܬ̈ܐ ܠܐ ܝܢܐ ܗܘܝܐ ܒܪܒܐ ܙܚܡܬ. No, actually ܗܝܟ ܚܕ ܡܢܕܝ ܠܐ ܝܠܗ ܗܘܝܐ. It's just all chance. ܒܥܝܢ ܩܐ ܚܘܪܝ credit ܫܩܠܢ. That's what it is. Then Jacob said to Laban, Give me my wife. Oh, ܐܝܟܢ. Then I missed it. Now Jacob loved Rachel, so he said, I will serve you 7 years for Rachel, your younger daughter. ܗܘ ܕܐܡܪܐ ܝܠܗ، okay, ܒܘܫ ܨܦܝܝ ܝܠܗ ܩܐ ܕܝܘܟ ܝܗܒܢ. So Jacob served 7 years for Rachel, And they seemed only a few days. So ܫܒܥܐ ܫܢ̈ܐ ܩܬܗ ܦܘܠܚܢܐ ܝܠܗ. ܘܪܒܐ ܗܘܝܐ ܝܠܗ ܒܥܝܐ. Then Jacob said to Laban, "Give me my wife." ܫܒܥܐ ܫܢ̈ܐ ܦܪܝܩܐ ܝܢܐ، ܠܒܢ ܩܐܠܗ ܠܐ ܝܠܗ ܦܠܛܐ، ܘܝܥܩܘܒ ܒܐܡܪܐ ܝܠܗ، okay، ܒܟܬܝ ܗܠܐ. ܚܕܟܐ ܦܗܬܢܐ ܗܡܙܘܡܐ ܝܠܗ. ܫܘܢ ܗܠܐ ܒܪܬܗ ܝܠܗ، ܠܐ ܝܠܗ ܓܒܝܪܗ، ܐܝܢܐ ܗܠܐ ܒܟܬܝ. Right? For my days are fulfilled that I may go into her. ܩܕ ܝܘܡܢ̈ܝ ܬܘܡܡܐ، so ܐܢܐ ܟܐ ܡܨܢ ܐܙܠܢ ܟܣܠܗ. And Laban gathered together all the men of the place and made a feast. Now it came to pass in the evening that he took Leah, his daughter, and brought her to Jacob, and he went into her. And Laban gave his maid Zilpah to his daughter Leah as a maid. So it came to pass in the morning that, behold, it was Leah. ܩܕܡܬܐ ܒܩܝܡܐ ܝܠܗ ܒܚܙܝܐ ܝܠܗ ܗܝ ܒܟܬܐ ܕܩܕ، ܒܪܬܐ ܕܩܕ ܩܬܗ ܝܗܒܠܗ، ܠܐܝܐ ܗܘܐ، ܠܐ ܝܗܘܐ ܪܚܠ. And he said to Laban, "What is this you have done to me? Was it not for Rachel that I served you? Why then have you deceived me?" ܠܐ ܝܗܘܐ ܩܐ ܗܡܙܡܬܢ ܥܠ ܕܗܝ ܒܪܬܘܟ ܙܥܘܪܬܐ ܪܚܠ، ܩܡ ܩܐ ܕܝܝ ܠܐܝܐ ܝܗܒܬ؟ And Laban said, "It must not be done so in our country." ܐܗܐ ܫܘܠܐ ܠܐ ܝܠܗ ܕܘܙ. To give the younger before the firstborn. Fulfill her week, and we will give you this one also for the service which you will serve with me still another 7 years. ܒܐܡܪܐ ܐܗܐ ܫܒܬܐ ܬܡܡ، ܠܐ ܐܗܐ ܫܒܬܐ ܕܚܠܘܝ، ܠܐ ܐܗܐ ܫܒܬܐ ܕܙܘܝܚܘܟܘܢ، ܐܗܐ ܫܒܬܐ ܕܩܕ ܒܓܘܪܗ ܬܡܡ ܠܗ، ܠܐ ܝܗܒܬ ܠܗ ܒܟܬܘܟ، ܐܢܐ ܪܚܠ ܒܝܗܒܢ ܩܬܘܟ، ܐܝܢܐ ܫܒܥܐ ܫܢ̈ܐ ܐܚܪܢܐ ܓܪܓ ܦܠܚܬ ܩܐ ܕܝܝ. ܐܝܢܐ ܪܚܠ ܒܫܩܠܗ ܝܠܗ. ܡܢ ܒܬܪ ܚܕ ܫܒܬܐ ܪܚܠ ܒܫܩܠ ܠܗ. ܐܝܢܐ ܫܒܥܐ ܫܢ̈ܐ ܐܚܪܢܐ ܓܪܓ ܦܠܚ. Then Jacob did so and fulfilled her week. So he gave him his daughter Rachel as wife also. And Laban gave his maid Bilhah to his daughter Rachel as a maid. ܒܠܗܐ ܗܘܝܐ ܝܠܗ ܚܕܡܬܐ ܕܪܚܠ. Then Jacob also went into Rachel, and he also loved Rachel more than Leah. ܘܒܘܫ ܙܘܕܐ ܩܐ ܪܚܠ ܒܥܝܐ ܝܠܗ ܗܠ ܩܐ ܠܐܝܐ. And he served with Laban still another 7 years. ܘܗܘܐ ܠܗ ܡܢ ܠܒܢ ܫܒܥܐ ܫܢ̈ܐ ܐܚܪ̈ܢܐ. When the Lord saw that Leah was unloved, ܥܕܢܐ ܐܠܗܐ ܒܚܙܝܐ ܝܠܗ ܩܕ ܠܐܝܐ ܠܐ ܝܠܗ ܡܚܘܒܐ ܪܒܐ، ܘܚܒܪܐ ܕܩܕ ܠܐܟܐ ܚܙܢ ܟܡ ܣܢ ܡܫܟܚܢܐ ܓܘ ܠܫܢܐ ܐܨܠܝܐ. Unloved، ܚܕ ܡܢ ܕܐܢܝ ܚܒܪ̈ܢܐ ܝܠܗ ܩܕ ܙܪܘܙܘܢܐ، ܗܐ، ܐܢܝ ܙܘܪܙܐ ܝܢܐ ܩܐ ܕܝܢ ܩܕ ܠܐ ܥܓܙܚ ܒܕܐܢܝ ܢܬܝܬ̈ܐ ܕܐܕܝܐ. ܚܒܪܐ ܐܨܠܝܐ ܝܠܗ When the Lord saw that Leah was unloved. ܚܒܪܐ ܐܨܠܝܐ ܐܗܐ ܝܠܗ، ܐܗܐ ܝܠܗ ܣܝܢ، ܣܡܟܬ، ܢܘܢ، ܐܠܦ. ܣܢܐ. ܡܢ ܕܐܡ ܚܒܪܐ ܒܐܬܝܐ ܝܠܗ؟ ܣܢܐ. ܒܝܢܐ؟ ܣܢܝܬܐ. ܣܢܝܬܐ، ܒܣܡܐ ܓܢܟܝ. ܣܢܝܬܐ. ܒܣܢܝܐ ܝܠܗ. ܘ it's ܒܡܓܕ ܒܠܫܢܐ ܕܐܡܪܝܟܝܐ ܠܝܬ ܠܗܘܢ ܨܦܝܝ ܚܒܪܐ ܩܬܗ، so ܟܐ ܬܢܝ hated. ܝܥܢܝ ܣܢܬ ܒܒܐ ܝܡܘܟ. ܐܢ ܠܐ، ܠܐ ܬܚܫܝ ܚܕܝ ܡܫܝܚܐ ܒܐܡܪܐ. ܣܢܝܬܐ. ܝܥܢܝ ܐܝܬ ܠܫܢܐ English ܐܚܪܢܐ ܠܐ ܡܨܝ ܗܘܐ ܫܚܠܦܝ ܗܘܐ ܠܗ، you must unlove your father and mother. So ܟܐ ܡܬܝ ܠܗ ܝܠܗ، you must hate your father and mother. ܘܪܒܐ ܐܡܪܝܟܝܐ ܠܐ ܦܪܡܝ ܡܥܢܝܐ، ܪܒܐ ܡܢ ܐܢܫ̈ܐ ܠܐ ܦܪܡܝ، ܠܐ ܐܚܟܝ ܐܡܪܝܟܝܐ، ܐܢܝ ܐܢܫ̈ܐ ܩܕ ܠܫܢܐ English ܟܐ ܩܪܝ، ܟܐ ܬܢܝ ܐܝܢ ܡܐ ܡܘܕܝ ܚܒܪܐ ܝܠܗ ܡܫܝܚܐ ܒܐܡܪܐ ܝܠܗ. ܠܐܟܐ ܕܐܬܚ ܒܐܡܪܐ ܥܕܢܐ ܒܚܙܝܐ ܝܠܗ ܩܕ ܠܐܝܐ ܝܠܗ ܦܝܫܬܐ ܣܢܝܬܐ، she's hated. She's not hated, actually she's being rejected. ܚܒܪܐ ܟܡ ܨܦܝܝ ܒܠܫܢܐ English ܝܠܗ rejected، ܘܐܝܐ ܐܚܪܬܐ more accepted. ܡܘ ܥܒܕܝ؟ ܟܬܝܒܐ ܝܢܐ unloved. So ܚܕ ܚܒܪܐ ܪܒܐ ܦܪܝܫܐ ܡܦܠܘܚܐ ܝܢܐ ܩܕ ܪܒܐ ܠܐ ܫܡܥܚ ܠܗ. Leah was unloved. He opened her womb, but Rachel was barren. So ܐܝܐ ܝܠ ܙܥܘܪܐ ܗܘܝܐ ܝܠܗ ܠܐܝܐ، ܐܝܢܐ ܠܐ ܪܚܠ. ܫܡ ܪܚܠ ܚܘܒܗ ܩܕܡܬܐ ܝܠܗ. So Leah conceived and bore a son, and she called his name Reuben. ܠܝܐ ܒܥܝܐ ܝܠܗ ܒܪܘܢܐ، ܫܡܐ ܕܒܪܘܢܗ ܡܬܘܝܐ ܝܠܗ ܪܘܒܝܢ، ܣܒܒ ܪܘܒܝܢ، ܪܘ ܒܐܬܝܐ ܝܠܗ ܡܢ ܚܒܪܐ ܕܪܘܝ، ܝܥܢܝ ܚܙܝܬܐ. ܬܟܪܝܬܘܢ ܡܐ ܚܕ ܕܢܐ ܩܘܢܝܐ ܐܝܬ ܗܘܐ ܩܕ ܗܓܪ ܬܡܐ ܚܕܟܐ ܦܝܫܬܐ ܗܘܐ ܡܝܬܐ ܗܘܐ ܥܡܗ ܥܡ ܒܪܘܢܗ، ܐܠܗܐ ܡܚܙܘܝܐ ܝܠܗ ܩܘܢܝܐ ܩܕ ܡܝ̈ܐ ܝܗܒܐ ܩܐ ܒܪܘܢܗ ܘܠܐ ܡܝܬܝ، ܘܫܡܐ ܕܩܘܢܝܐ ܓܘܗ ܝܬܢ ܪܘܝ، ܝܥܢܝ ܐܠܗܐ ܚܙܐ ܠܗ، ܪܘܝ ܝܥܢܝ ܚܙܝܬܐ. ܪܘܒܝܢ، ܒܝܢ ܝܥܢܝ son of، ܡܐܟ ܒܢ ܐܕܡ، ܒܢ this، ܒܢ that. So ܪܘܒܝܢ ܝܠܗ ܝܥܢܝ ܚܙܝ ܒܪܘܢܐ. The Lord has surely looked on my affliction، ܐܡܪܐ. Now therefore my husband will love me. So ܐܡܪܐ ܝܠܗ ܚܙܝ ܒܪܘܢܐ ܩܐ ܓܘܪܗ. Look, a boy. ܐܕܝܐ ܒܬ ܡܚܒ ܠܝ. Then she conceived again and bore a son and said, "Because the Lord has heard that I am unloved, he has therefore given me this son also." ܐܠܗܐ ܒܚܙܝܐ ܝܠܗ ܩܕ ܦܝܫܬܢ ܣܢܝܬܐ، ܝܗܒܝ ܠܗ ܚܕ ܕܢܐ ܒܪܘܢܐ ܐܚܪܢܐ. And she called his name Simeon. ܝܥܢܝ ܫܡܥܘܢ، ܫܡܥܬܐ. ܐܠܗܐ ܫܡܥ ܠܗ ܩܬܝ. She conceived again and bore a son and said, "Now this time my husband will become attached to me." ܒܬ ܗܘܐ ܚܕ، ܒܬ ܐܬܝ، ܒܬ ܗܘܐ ܚܕ ܡܢܝ، because I have borne him three sons. ܬܠܬܐ ܒܢܘܢ̈ܐ ܝܗܒܠܬܘܢ. Therefore his name was called Levi. Levi ܝܥܢܝ to attach. ܐܚܢܢ ܚܒܪܐ ܕܠܒܫܬܐ ܡܢ ܕܐܗܐ ܚܒܪܐ ܒܐܬܝܐ ܝܠܗ. Levi ܝܥܢܝ to wear, to become one with. I mean, you can take this، ܗܐ، ܝܥܢܝ ܐܗܐ ܝܠܗ ܐܢܫܐ ܟܡܙ ܪܒܐ ܗܡܙܡ ܒܘܬ ܕܐܗܐ ܡܢܕܝ، ܘܚܟܝ ܫܦܝܪܐ ܝܢܐ، ܝܥܢܝ ܚܟܝ ܐܗܐ ܠܫܢܐ ܕܐܪܡܝܐ ܝܠܗ ܪܘܚܢܝܐ. ܐܢܐ ܟܐ ܡܢܢ ܚܕ ܥܠܬܐ ܩܕ ܡܠܬܐ ܕܝܢ ܐܕܝܘܡ ܕܐ ܦܝܫ ܠܗ ܣܒܒ ܐܗܐ ܠܫܢܐ ܗܡܙܘܡܘܟ، ܦܪܡܝܬܐ ܕܚܕܬܐ ܒܘܫ ܩܐ ܕܝܢ ܗܘܝܐ ܝܠܗ ܥܡܩܐ ܘܫܦܝܪܬܐ ܣܒܒ ܐܢܝ ܚܒܪ̈ܢܐ ܝܢܐ ܠܫܢܐ ܓܢܢ. And she conceived again and bore a son. ܡܢܕܪܫ ܗܘܝܐ ܝܠܗ ܚܕ ܝܠܕܐ ܙܥܘܪܐ ܕܐܪܒܥܐ، and said, "Now I will praise the Lord." Therefore she called his name Judah. Then she stopped bearing, ܫܘܒܚܐ, and she stopped bearing. So ܚܕ ܒܪܘܢܗ ܝܠܗ ܪܘܒܝܢ، ܚܙܝ ܒܪܘܢܐ، ܗܘ ܒܪܘܢܗ ܕܬܪܝ ܝܠܗ ܫܡܥܘܢ، ܫܡܥ ܠܗ ܐܠܗܐ، ܘܒܪܘܢܗ ܕܬܠܬܐ ܝܠܗ ܠܘܝ، ܣܒܒ ܚܕ ܒܬ ܗܘܐ ܡܢܝ ܒܬ ܐܬܝ ܟܣܠܝ، ܓܘܪܝ ܩܒܠ ܠܝ، ܘܐܪܒܥܐ، ܐܢܐ ܒܣܓܕܘܢ ܐܠܗܐ. Okay. ܗܘܝܬܘܢ ܒܣܝܡ̈ܐ ܩܕ ܐܬܐ ܠܘܟܘܢ ܐܕܝܘܡ ܓܘ ܕܐܗܐ ܕܣܬܐ، درس، ܘܚܙܢܘܟܘܢ ܫܒܬܐ، ܢܐ. ܡܘ ܥܒܕܚ؟ ܡܘ ܥܒܕܚ ܒܕܐܗܐ ܪܒܐ dramatic love affair ܠܐܟܐ، love and hate، ܚܘܒܐ ܘܣܢܝܬܐ، ܡܘ ܥܒܕܚ ܒܕܐܗܐ ܡܣܠܐ؟ ܡܘ ܒܚܫܒܬܘܢ ܡܥܢܝܐ ܟܬܒܐ ܝܠܗ ܒܕܐܗܐ ܩܦܠܐܘܢ؟ ܩܕ ܝܥܩܘܒ ܝܠܗ ܦܝܫܐ ܫܘܕܪܐ ܓܒܪ، ܘܩܡܘ ܐܢܝ ܡܢܕܝ ܚܩܝܬܐ ܩܐ ܕܝܢ ܦܝܫܐ ܝܢܐ ܝܗܒܐ؟ ܫܘܪܝܐ ܝܠܗ ܚܩܝܬܐ ܕܡܝ̈ܐ ܝܗܒܠܬܐ ܕܥܪ̈ܒܐ ܕܪܚܠ، right? What do you think? ܡܘ ܥܒܕܚ ܒܕܐܝܐ؟ ܐܡܪܐ ܒܐܬܝܐ ܝܠܗ ܝܥܩܘܒ، ܒܚܙܝܐ ܝܠܗ ܐܢܫ̈ܐ ܘܥܪ̈ܒܐ ܟܠܗ ܡܘܬܒܐ ܝܢܐ، ܘܟܠ ܡܢܕܝ ܦܝܫܐ ܝܠܗ، ܝܬܝܒܐ ܝܢܐ، ܘܗܘ ܐܡܪܐ ܝܠܗ ܡܝ̈ܐ ܗܒܠܘܢ ܩܐ ܥܪ̈ܒܘܟܘܢ. ܓܪܓ ܟܠ ܓܡܥ ܚܪܬܐ ܥܪ̈ܒܐ ܡܝ̈ܐ ܝܗܒܚ ܠܗܘܢ. Okay. ܚܪܬܐ ܒܚܙܝܐ ܝܠܗ ܪܚܠ ܒܐܬܝܐ ܝܠܗ ܡܢ ܥܪ̈ܒܐ ܕܓܢܗ، ܡܝ̈ܐ ܝܗܒܐ ܝܠܗ ܩܐ ܥܪ̈ܒܐ ܕܪܚܠ، ܘܒܪܚܫܐ ܝܠܗ ܩܐ ܠܒܢ ܒܚܙܝܐ ܝܠܗ، ܐܡܪܐ ܒܬ ܦܠܚܢ ܩܬܘܟ، ܫܒܥܐ ܫܢ̈ܐ ܩܐ ܕܐܗܐ ܒܪܬܘܟ، ܐܚܪܬܐ ܝܗܒܐ ܝܠܗ ܩܬܘܗܝ، ܐܗܐ ܩܕܡܬܐ ܒܓܒܪܐ ܝܠܗ، ܐܝܢܐ ܓܪܓ ܡܢܕܪܫ ܕܪܚܠ ܒܫܩܠܐ ܝܠܗ، ܐܝܢܐ ܓܪܓ ܫܒܥܐ ܫܢ̈ܐ ܐܚܪ̈ܢܐ ܗܠ ܬܡܡ ܠܗ ܓܒܪܗ ܡܢ ܪܚܠ، ܝܥܢܝ 14 ܫܢ̈ܐ. ܓܪܓ ܫܒܥܐ ܫܢ̈ܐ ܐܚܪ̈ܢܐ ܕܦܠܚ ܩܐ ܪܚܠ. ܐܝܢܐ ܓܘ ܕܐܗܐ ܥܕܢܐ ܠܝܐ ܐܪܒܥܐ ܝܣܘܪ̈ܐ ܝܗܒܐ ܝܠܗ ܪܚܠ ܗܝܟ ܗܠܡ، ܐܝܢܐ ܠܝܐ ܗܘܝܐ ܝܠܗ ܡܪܐ ܛܥܘܢܬܐ ܩܬܗ. ܪܘܒܝܢ، ܫܡܥܘܢ، ܠܘܝ ܘܓܘܕܐ. ܓܘܕܐ، ܒܬ ܐܢܝ ܫܡܢ̈ܐ ܟܠܝܗܝ ܝܢܐ ܒܬ ܗܘܝ ܫܒܛܐ ܕܝܣܪܝܠ، ܓܘܕܐ ܒܬ ܗܘܝܐ tribe of Israel، ܠܘܝ ܒܬ ܗܘܝ ܟܠܗ ܟܗܢ̈ܐ، ܩܕ، listen، ܒܬ ܠܒܫܝ ܓܘܠܐ ܕܩܫܝܘܬܐ، right? There's your Levi. ܘܒܬ ܗܝܪܝ ܩܕ ܝܣܪܝܠ attached ܗܘܝܐ ܡܢ ܐܠܗܐ، ܠܘܝ، ܝܥܢܝ attachment، ܘܫܡܥܘܢ، ܝܥܢܝ ܫܡܥܬܐ، ܘܪܘܒܝܢ، ܝܥܢܝ ܚܙܝ ܒܪܘܢܐ. So, beautiful symbology ܠܐܟܐ. ܐܝܬ ܚܕ ܡܥܢܐ ܒܘܫ ܥܡܩܐ ܩܕ ܓܫܩܚ. ܟܢ ܩܐܠܘܟܘܢ ܠܐ ܝܠܗ ܒܐܬܝܐ، ܐܢܐ ܢܝܚܐ ܒܫܪܢ ܗܩܘܝܐ ܘܐܚܬܘܟܘܢ ܐܝܬܠܘܟܘܢ ܒܘܩܪܐ ܬܢܝܡܘܢ. ܒܚܙܝܐ ܝܘܚ ܠܐܟܐ ܩܕ ܐܢܝ ܝܠܣܘܪ̈ܐ ܕܠܝܐ ܘܓܢܗ ܓܒܪܐ ܕܠܝܐ ܘܪܚܠ ܝܠܗ ܪܒܐ ܡܪܐ ܕܡܥܢܐ. ܡܐ ܝܠܗ، ܗܕܟܐ ܫܪܚ ܠܗ، ܡܐ ܝܠܗ ܝܥܩܘܒ ܠܐܟܐ؟ Who is Jacob؟ ܓܘ ܕܐܗܐ ܗܩܝܬ ܪܘܚܢܝܬܐ، ܓܘ ܕܐܗܐ metaphysical ܗܩܝܬ. ܡܐ ܝܠܗ، higher mind ܬܚܡܢܘܢ، ܡܐ ܝܠܗ ܝܥܩܘܒ؟ Just gave you the answer. Manfred, Thomas ܗܘܐ، ܝܥܩܘܒ، Thomas ܗܘܐ ܩܐ ܝܗܘܐ ܗܘ ܒܪܘܢܐ ܩܐ ܒܘܫ ܒܝܘܢܐ، ܒܘܫ ܕܝܘܢܐ، ܒܘܫ ܒܝܘܢܐ ܡܢ ܥܝܣܘ. ܚܘܒ ܝܠܗ، ܝܥܩܘܒ ܝܠܗ ܒܪܘܢܐ ܕܩܕ، ܒܪܘܢܐ ܕܐܝܣܚܩ ܝܠܗ، ܩܕ ܕܘܙ ܒܓܒܪܐ ܝܠܗ، ܒܫܡܥܐ ܝܠܗ ܥܠ ܐܒܗ̈ܗ، ܩܕ ܐܙܠ ܓܒܪ ܡܢ ܡܕܢܚܐ. ܝܠܗ ܗܘ ܩܕ ܒܘܫ ܙܘܕܐ ܒܘܪܟܝ ܒܫܩܠܐ ܝܠܗ ܡܢ ܐܒܗ̈ܗ ܗܠ ܥܝܣܘ، ܡܥܢܝܐ ܐܝܐ ܝܠܗ؟ ܡܥܢܝܐ ܐܠܗ ܩܐ ܐܕܝܐ ܡܢܕܪܫ ܗܘ ܡܢܕܝ ܩܐ ܩܬܗ ܗܕܟܐ ܩܘܡܐ ܝܠܗ، ܩܐ ܐܕܝܐ ܡܢܕܪܫ ܩܬܗ repeat ܗܘܐ ܠܗ ܗܘ ܡܢܕܝ، ܒܐܬܝܐ ܝܠܗ ܒܪܝܫܗ. ܐܢܐ ܗܕܟܐ ܬܚܡܘܢܢ، ܒܠܟܐ ܠܐ ܝܠܗ ܬܚܡܢܬܝ ܕܘܙ، maybe. ܒܝܕܥܝܬ ܡܘ ܓܘܪܒܝܢ ܬܚܡܢܝܬܘܢ، ܒܥܝܢ ܬܚܡܢܝܬܘܢ ܩܕ ܓܘ ܕܘܢܝܐ ܪܘܚܢܐܝܬ، ܝܥܩܘܒ ܡܘܕܝ symbolic ܝܠܗ، ܒܡܘܕܝ ܡܚܙܘܝܐ ܝܠܗ ܩܐ ܕܝܢ. ܥܝܣܘ ܡܘ ܝܗܘܐ؟ ܗܕܟܐ ܬܢܚ ܡܢ negative ܫܪܚ. ܥܝܣܘ ܡܘ ܝܗܘܐ؟ ܠܐ ܝܗܘܐ ܨܦܝܝ. ܠܐ ܝܗܘܐ ܨܦܝܝ. ܥܝܣܘ ܝܠܗ ܦܓܪܐ، ܥܝܣܘ ܝܠܗ ܪܘܚܐ ܐܠܬܚ، ܥܝܣܘ ܝܠܗ ܓܢܐ ܐܠܬܚ، ܡܚܒܢܐ ܕܚܘܪܓ، ܣܡܘܩܐ ܕܡܐ، ܝܠܗ ܦܓܪܐ، ܩܕ ܩܐ ܚܘܪܓ ܒܚܫܒܐ ܝܠܗ ܒܬ ܡܬܐ ܕܐܢ ܟܦܝܢܐ ܝܠܗ، ܓܪܝ ܥܒܝ ܠܝ، ܓܪܝ ܥܒܝ ܠܝ، ܓܪܝ ܥܒܝ ܠܝ. ܐܕܝܘܡ ܒܪܚܫܢ ܗܘܐ، ܐܕܝܘܡ ܚܫ ܠܝ Costco. ܘܓܘ Costco ܚܙܐ ܠܝ ܐܢܝ ܐܢܫ̈ܐ ܝܢܐ ܩܕ، Costco ܚܕ ܫܘܠܐ ܪܒܐ ܚܪܒܐ ܟܘܕܐ ܩܕ ܚܕ ܒܚܕ ܦܠܓܐ ܕܐܢܝ ܐܘܪ̈ܚܢܐ، ܕܘܙ ܓܘܪܬܐ، ܐܢܝ ܐܢܫ̈ܐ ܡܬܘܝܐ ܝܢܐ ܩܕ ܚܘܪܓ ܝܗܒܝ. Right? ܙܥܘܪ̈ܐ samples ܝܗܒܢܐ. ܪܒܐ ܚܠܛܐ ܫܘܠܐ ܐܢܐ ܒܚܫܒܢ. ܐܢܫ̈ܐ ܒܟܠܝܐ ܝܢܐ ܬܡܐ، ܚܙܝܬܘܢ ܗܘܐ ܐܢܫ̈ܐ ܡܘܕܝ ܓܘܪܒܝܐ ܝܢܐ، ܐܢܝ ܙܥܘܪ̈ܐ ܡܢܕܝܢ̈ܐ ܐܟܠܝ ܠܗܘܢ، ܐܝܬ ܥܠ ܚܕ ܡܢܕܝ ܒܟܠܝܐ ܝܢܐ، ܥܠ ܕܗܝ ܐܚܪܬܐ، ܥܠ ܕܗܝ ܐܚܪܬܐ، ܥܠ ܕܗܝ ܐܚܪܬܐ. ܘܬܪܝ ܡܢ ܚܕܟܡܐ ܦܝܫܐ ܦܠܫܝ ܗܘܘ. ܣܒܒ ܚܕ ܡܢܕܝ ܟܠܝ ܠܗ، ܐܘܚܟܐ ܕܠܐ ܝܗܘܐ ܒܝܕܥܐ ܡܘܕܝ ܣܦܪܐ ܩܕ ܫܩܠܐ، ܟܪܬ ܫܒܝܩܐ ܠܗ، ܐܢܫ̈ܐ ܠܐ ܝܗܘܐ ܡܨܐ ܥܒܪܝ ܗܘܘ ܓܘ ܐܘܪܚܐ، ܒܬܪ ܚܘܪܓ ܩܕ ܩܐ ܕܝܗ ܗܠܘܢ، ܩܐ ܕܝܗ ܗܠܘܢ. ܐܢܝ ܐܢܫ̈ܐ ܩܕ ܐܬܚܢܐ ܩܕ ܐܕܝ ܦܓܪܝ، now، now، ܐܕܝ ܠܐ ܒܬ ܡܝܬܢ، ܒܬ ܡܝܬܢ، ܐܢ ܠܐ ܐܕܝ ܒܬ ܡܝܬܢ. ܐܝܟ baby ܩܕ ܓܪܝ ܣܘܣܟܐ ܡܬܝ ܓܘ ܦܘܡܗ. ܐܢܝ ܐܢܫ̈ܐ ܝܢܐ lower soul people. Lower soul people now. Right? ܩܐ ܕܐܗܐ ܐܚܢܢ ܟܐ ܨܝܡܚ. ܝܫܘܥ ܝܠܗ lower soul. Right? So, ܐܢ ܐܘܐ ܝܠܗ lower soul، ܦܓܪܢܝܐ، ܕܡܐ، ܩܕ ܡܫܝܚܐ ܐܡܪܐ ܝܠܗ get rid of this ܡܢ ܓܘ ܦܓܪܘܟܘܢ. ܝܥܩܘܒ ܡܘ ܡܚܙܘܝܐ ܝܠܗ؟ Manfred, I feel like Jacob is mankind. Okay. Mankind. But what is he symbolizing? Like the way we are. Okay, but what is his process as a man? Going up or going down? He's going up. Going up. So ܝܠܗ ܒܪܢܫܐ، ܐܝܢܐ the one that's gonna go up to higher soul. ܥܝܣܘ ܝܠܗ ܚܕ ܐܢܫܐ ܩܕ went down to lower soul. ܗܠܒܬ there is salvation for him too. ܐܝܢܐ higher soul، ܝܥܩܘܒ. ܘܒܫܚܠܦ. ܟܡܐ ܕܥܒܪ ܠܗ، he's gonna change. He's gonna become more and more ܒܬܚܡܢܬܐ ܪܘܚܢܝܬܐ ܕܗܘܐ. ܪܒܩܐ، ܓܘ ܟܝܣܟܝ ܐܝܬܢ ܬܪܝ ܙܪ̈ܥܐ. ܐܢܝ ܬܪܝ ܕܗܘܝ ܬܪܝ ܐܬܪ̈ܘܬܐ، right؟ ܒܬ ܚܪܝܬܘܢ، ܚܕ ܡܢܝܗܝ ܒܣܢܝܘܢ، ܗܘ ܐܚܪܢܐ ܒܥܝܘܢ. ܐܢ ܠܐ ܚܙܝܬܘܢ ܠܗ ܐܗܐ ܚܒܪܐ ܕܐܕܝܐ ܐܡܪܢ higher soul, lower soul، ܪܒܐ ܣܒܢܐ ܡܢܕܝ ܝܠܗ ܐܗܐ ܡܢܕܝ ܕܐܠܗܐ ܐܡܪܗ ܝܠܗ. It doesn't make sense. ܐܢܬ ܩܡܘܕܝ ܩܐ ܚܕ ܝܠܐ ܒܬ ܡܚܒܬ، ܩܐ ܚܕ ܡܢܝܗܝ ܠܐ ܡܚܒܬ، ܒܬ ܣܢܬ ܠܗ؟ ܩܡܘ discriminate ܥܒܕܬ؟ ܬܪܘܢܬܝ ܫܦܝܪ̈ܐ baby ܝܢܐ، ܚܕ ܡܢܝܗܝ ܣܡܘܩܐ، ܚܕ ܡܢܝܗܝ normal ܫܘܡܐ. I don't know. Right? ܐܝܢܐ ܐܠܗܐ ܐܡܪܐ ܒܣܢܝܘܢ ܐܘܦ. ܩܡܘܕܝ؟ ܣܒܒ ܠܐ ܝܠܗ ܗܡܙܘܡܐ ܒܙܐ ܕܝܠܐ. ܐܡܪܐ ܐܘܦ ܒܬ ܗܘܐ، ܐܠܗܐ ܝܠܗ ܓܘ ܥܩܪܐ ܗܡܙܘܡܐ. ܐܘܦ ܝܠܗ ܐܠܬܚ، ܦܓܪܐ، ܓܢܐ ܐܠܬܚ، animalistic. ܐܗܐ ܒܬ ܝܣܩ ܒܬ ܗܘܐ ܪܘܚܢܝܐ. ܐܗܐ ܒܣܢܝܘܢ، ܐܗܐ ܡܚܘܒܐ. ܟܠ ܐܢܝ ܝܢܐ ܡܠܦܝܬ̈ܐ ܪܘܚܢܝ̈ܐ. Okay? ܝܥܩܘܒ ܝܠܗ higher soul. So higher soul ܒܐܬܝܐ ܝܠܗ ܘܒܚܙܝܐ ܝܠܗ ܬܪܝ ܕܐܢܝ ܢܩܒ̈ܐ ܐܝܬܢ ܠܐܟܐ. ܚܘ؟ ܐܝܟ ܦܘܠܝܬ ܐܡܝܪܗ، ܝܠܗ ܒܪܢܫܐ. ܐܡܪܐ ܝܠܗ ܐܢܐ ܒܥܝܢ ܓܘܪܢ، ܐܝܐ ܫܦܝܪܬܐ ܝܠܗ، ܐܝܐ ܒܥܝܢ. ܐܕܝܐ ܩܐ ܟܘܬ ܥܠܬܐ ܕܝܠܗ، ܐܗܐ ܚܕ play ܝܠܗ، ܚܕ ܛܠܬܐ ܝܠܗ ܩܕ ܚܕ ܡܢܕܝ ܪܘܚܢܝܐ ܒܥܝܐ ܝܠܗ ܡܚܙܝܐ. ܐܝܢܐ ܩܕܡܝܐ ܩܡܬܐ ܒܓܒܪܐ ܝܠܗ. ܠܝܐ. Leah is not loved. ܠܝܐ ܠܐ ܝܠܗ ܫܦܝܪܬܐ. ܠܝܐ problem ܐܝܬ ܠܗ. ܐܝܢܐ ܒܓܒܪܐ ܝܠܗ. ܩܕ ܥܡܣ ܫܘܠܗ ܠܐ ܒܠܗ، ܠܝܐ ܒܓܒܪܐ ܝܠܗ. ܘܠܝܐ ܡܪܐ ܛܥܘܢܬܐ ܗܘܝܐ ܝܠܗ. ܪܚܠ ܒܬ ܗܘܝܐ، ܐܝܢܐ ܠܐ ܐܕܝܐ. Not yet. ܐܝܢܐ ܒܥܝܐ ܝܠܗ ܩܐ ܪܚܠ. Has feelings toward ܪܚܠ. I mean, ܠܝܐ ܨܦܝܝ ܝܠܗ، she's wonderful. ܐܝܬ ܠܗ problems. ܐܝܢܐ ܪܚܠ، ܪܚܠ. I love ܪܚܠ. She's so pretty. So, higher soul, mind of God، ܩܕ ܐܬܐ ܠܗ ܓܘ ܦܓܪܐ ܝܠܗ ܡܫܝܚܐ. ܥܕܢ ܡܫܝܚܐ ܐܬܐ ܠܗ ܥܠ ܦܬܐ ܕܐܪܥܐ، ܩܡܝܐ ܐܬܐ ܠܗ؟ ܩܐ ܟܠ ܬܠܡܝ̈ܕܗ ܕܐܡܝܪܗ ܐܗܐ ܚܒܪܐ، ܐܢܐ ܐܬܝܢ ܩܐ ܪܚܠ. ܪܚܠ ܓܘ ܟܠ ܟܬܒ̈ܐ ܩܕܝܫ̈ܐ ܝܠܗ ܝܡܐ ܕܝܣܪܝܠ. ܥܕܢ ܡܫܝܚܐ baby ܝܠܗ ܘܒܩܛܠܐ ܝܢܐ ܝܠ̈ܐ ܙܥܘܪ̈ܐ، ܢܒܝܢܐ ܒܐܡܪܐ ܝܠܗ، ܡܬܝ ܐܢ ܠܐ ܝܘܢ ܒܚܠܛܐ، ܪܚܠ ܒܟܝܐ ܝܠܗ. Right? ܘܗܝܟ ܐܢܫܐ ܠܝܬ ܩܕ ܠܒܐ ܝܗܒܠ ܠܗ، ܡܥܢܝܘܗ ܝܣܪܝܠ ܝܠܗ. Right? Rachel is crying. ܣܒܒ ܟܠ ܝܠ̈ܐ ܙܥܘܪ̈ܐ 2 ܫܢ̈ܐ ܠܬܚܬ، 2 years and younger، ܒܩܛܠܐ ܝܢܐ. ܩܕ ܩܐ ܡܫܝܚܐ ܩܛܠ ܗܘܐ ܗܝܪܘܕܘܣ. ܐܡܪܐ ܪܚܠ ܒܟܝܐ ܝܠܗ، ܘܗܝܟ ܐܢܫܐ ܠܝܬ ܠܒܐ ܝܗܒܠ ܠܗ. ܩܡܘ؟ ܪܚܠ ܝܠܗ the mother Israel. ܝܠܗ the mother of Israel. So، ܡܫܝܚܐ ܐܬܐ ܠܗ ܩܐ ܝܣܪܝܠ. ܡܫܝܚܐ ܐܬܐ ܠܗ ܩܐ ܐܘܪܫܠܡ. ܡܫܝܚܐ ܐܠܗܐ ܓܘ ܟܠܗ Old Testament ܝܠܗ ܒܥܝܐ ܩܐ ܝܣܪܝܠ، ܡܕܝܢܬܝ ܐܘܪܫܠܡ. ܘܐܡܪܐ ܨܠܝܡܘܢ، ܡܙܡܘܪܐ، ܨܠܝܡܘܢ ܩܐ ܐܘܪܫܠܡ، ܩܐ ܦܘܪܩܢܗ. Right? ܥܕܢܐ ܐܬܐ ܠܗ، ܡܨܐ ܠܗ ܓܒܪ؟ No. ܐܢܫ̈ܐ ܩܕܡܝ̈ܐ ܩܕ ܩܬܗ ܦܘܪܡܝ ܠܗܘܢ ܝܗܘܐ the ugly ones, the bad ones, the rejected people. ܚܛܝ̈ܐ، ܕܡܓܟܝ̈ܐ، ܢܘܟܪ̈ܝܐ، ܠܐ ܬܡܝܙ، ܗܪܡ ܐܢܫ̈ܐ. ܐܢܝ ܒܥܐ ܠܗܘܢ ܩܐ ܡܫܝܚܐ، ܘܐܢܝ ܚܒܝ ܠܗܘܢ ܡܢ ܡܫܝܚܐ. ܐܝܢܐ ܪܚܐ Israel ܠܐ ܝܗܘܐ ܓܘ ܝܣܘܪܐ، ܠܐ ܡܨܐ ܠܗ، ܠܐ ܡܨܐ ܠܗ is not a good word. ܠܐ ܝܗܘܐ ܩܕ ܚܕ ܗܘܝ ܗܘܐ ܡܢ ܝܣܪܝܠ ܩܕܡܬܐ. ܩܕܡܬܐ ܢܘܟܪ̈ܝܐ، ܚܛܝ̈ܐ، ܒܟܬܝ̈ ܠܐ ܨܦܝܝ، ܕܡܓܟܝ̈ܐ، tax collectors، ܩܬܗ ܒܥܐ ܠܗܘܢ. ܘܚܪܬܐ ܡܫܝܚܐ ܡܕܘܥܐ ܝܠܗ ܩܐ ܝܣܪܝܠ ܩܕ ܟܡܐ ܐܬܐ ܠܝ ܩܐ ܕܝܟܝ، ܟܡܐ ܒܥܐ ܠܝ ܓܡܥܢܟܝ، ܐܝܢܐ ܠܝܬ ܗܘܐ ܒܥܝܐ. Right? ܐܝ ܝܠܗ ܩܐ ܝܣܪܝܠ. So Rachel ܠܐ ܝܠܗ ܡܨܐ ܩܕܡܬܐ ܝܥܩܘܒ ܓܒܪܗ. ܘܓܪܓ ܒܘܫ ܙܘܕܐ ܡܢ ܒܬܪ ܦܘܪܩܢܐ ܩܕܡܝܐ، ܩܕ ܝܠܗ ܪܘܚܢܐܝܬ ܦܘܪܩܢܐ، ܐܬܝܬܗ ܩܕܡܝܐ، ܩܕܡܝܬܐ، ܬܡܘܡܘ ܠܗ، first 7 years، ܩܐ ܠܝܐ ܒܩܢܝܐ ܝܠܗ. But the second 7 years، ܫܒܥܐ ܝܠܗ the complete ܫܘܠܐ، ܦܘܪܩܢܐ ܕܬܪܝ، ܩܕ ܓܗܐ ܬܪܝ ܒܬ ܗܘܝܐ ܝܣܪܝܠ ܒܩܢܝ ܠܗ. ܘܟܠܢ ܒܝܕܥܝܐ ܝܘܚ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܕ ܐܚܬܘܢ ܩܕ ܝܬܘܢ ܢܘܟܪ̈ܝܐ، ܠܐ ܩܕܝܡܘܢ ܚܕܟܐ ܐܕܝܐ ܩܕ ܝܣܪܝܠ ܫܒܝܩܬܐ ܝܠܗ ܩܐ ܡܫܝܚܐ، ܘܐܕܝܐ ܐܚܬܘܢ ܬܪܥܐ ܦܬܝܚܐ ܝܠܗ ܩܐ ܕܝܘܟܘܢ ܩܕ ܗܘܝܬܘܢ، ܐܢܐ ܟܬܒܐ ܕܪ̈ܗܘܡܝܐ ܗܩܘܝܘܢ، ܐܚܬܘܢ ܐܕܝܐ ܐܝܬܠܘܟܘܢ ܥܕܢܐ ܕܦܘܪܩܢܐ. ܗܫ ܫܪܒܝܡܘܢ، ܐܢܐ ܝܘܬܐ ܠܐ ܕܝܫܐ ܠܘܟܘܢ، ܠܐ ܝܗܘܕܝ̈ܐ، ܡܠܬ̈ܐ، ܣܒܒ ܗܪ ܐܢܝ ܦܥܘܢ̈ܐ ܟܡܣ ܩܕ ܦܝܠܐ ܝܢܐ، ܐܠܗܐ ܟܡܣ ܫܩܠ ܠܗܘܢ ܘܦܝܘܢܕ ܡܚܝ ܠܗܘܢ ܡܢܕܪܫ ܘܝܣܪܝܠ ܡܢܕܪܫ ܡܕܥܪܐ، ܡܥܢܝܐ ܪܚܐ ܒܕܥܪܐ ܥܠ ܝܥܩܘܒ، ܡܥܢܝܐ ܫܒܥܐ ܫܢ̈ܐ ܬܘܡܡ ܠܗܘܢ، completely ܕܝܢܗ ܒܕ ܝܗܒܠ ܠܗ ܘܒܕ ܗܘܝܐ completely ܒܟܬܗ. ܠܐ ܒܕܝܢܐ. So، ܐܗܐ ܓܒܪܐ ܕJacob، ܓܒܪܐ ܕܝܥܩܘܒ، ܝܠܗ ܚܕ foreshadowing، ܝܠܗ ܚܕ ܛܠܢܝܬܐ ܕܕܐܟܝ ܡܫܝܚܐ ܒܬ ܓܒܪ ܩܐ ܥܕܬܗ، ܒܬ ܓܒܪ ܩܐ ܦܓܪܗ. ܩܕܡܬܐ ܩܕܡܝܐ، ܚܪܬܐ ܩܕܡܝܐ. ܚܪܬܐ، ܫܘܪܝܐ ܕܗܠܐ ܡܢ ܩܦܠܐܘܢ، ܒܐܡܪܐ ܝܥܩܘܒ ܒܐܬܝܐ ܝܠܗ، ܘܟܡܐ ܥܕܢܐ ܡܢܕܝ ܒܚܙܝܐ ܝܠܗ، ܟܡܐ ܥܕܢܐ، ܕܣܝܬ̈ܐ ܕܥܪ̈ܒܐ، ܡܐ ܒܬܟܪܐ ܝܠܗ؟ ܩܕ ܗܘܝܢܐ ܝܬܝܒܐ؟ Oh, come on. ܪܒܐ ܫܦܝܪܬܐ ܩܪܝܐ ܠܝ. ܬܠܬܐ. ܬܠܬܐ ܥܕܢܐ. ܬܠܬܐ ܥܕܢܐ، ܒܣܡܐ ܓܢܟܝ. ܬܠܬܐ ܕܣܝܬ̈ܐ ܕܥܪ̈ܒܐ ܗܘܝܢܐ ܬܡܐ ܝܬܝܒܐ. ܟܡܐ ܕܣܝܬ̈ܐ ܕܥܪ̈ܒܐ ܝܢܐ ܓܘ ܕܐܗܐ ܚܩܝܬ؟ ܐܪܒܥܐ. ܩܡܘ؟ ܣܒܒ ܒܚܙܝܐ ܝܠܗ ܪܚܐ ܒܐܬܝܐ ܝܠܗ ܡܢ ܥܪ̈ܒܐ ܕܓܢܗ. ܐܪܒܥܐ ܥܕܢܐ ܕܣܝܬ̈ܐ ܕܥܪ̈ܒܐ ܐܝܬܢ. ܐܝܡ ܥܕܢܐ ܕܐܪܒܥܐ ܓܘ ܚܕܬܐ ܒܚܙܝܐ ܝܘܚ، four، ܝܠܗ global. ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ، ܓܘ ܓܠܝܢܐ ܐܗܐ ܪܒܐ ܓܘܪܬܐ ܝܠܗ. ܐܪܒܥܐ ܥܕܢܐ ܦܘܚܐ ܡܢ ܟܠ ܩܘܢܓܝܬܐ ܕܕܘܢܝܐ، ܐܪܒܥܐ ܥܕܢܐ ܡܠܐܟ̈ܐ ܩܕ ܩܐ ܟܠ ܕܘܢܝܐ ܒܬܢܝ ܡܘܕܝ ܒܬ ܗܘܝܐ، ܐܪܒܥܐ ܝܥܢܝ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ، ܐܪܒܥܐ ܝܠܗ global. ܐܪܒܥܐ ܕܣܝܬ̈ܐ ܕܥܪ̈ܒܐ ܐܝܬܢ. ܬܠܬܐ ܡܢܝܗܝ ܝܬܝܒܐ ܝܢܐ، ܒܣܦܪܐ ܝܢܐ. ܥܕܢܐ ܪܚܐ ܒܥܪܒܗ ܒܐܬܝܐ ܝܠܗ، ܬܚܘܪܘܢ ܡܫܝܚܐ ܩܕܡܬܐ ܒܪܚܫܐ ܝܠܗ ܩܐ ܝܣܪܝܠ، ܚܪܬܐ ܩܐ ܕܘܢܝܐ. ܟܐܦܐ ܡܓܘܘܓܗ ܠܓܢܗ ܝܥܩܘܒ ܩܕ ܡܫܬܐ ܩܐ ܥܪ̈ܒܐ ܕܝܣܪܝܠ. ܪܚܐ، to feed them. ܩܕܡܬܐ ܫܘܠܐ ܕܡܫܝܚܐ ܐܗܐ ܝܠܗ، ܩܕ ܩܐ ܕܐܢܝ، ܘܚܪܬܐ ܐܢܝ ܐܚܪ̈ܢܐ ܒܬ ܐܬܝ. ܗܠܒܬ ܝܣܪܝܠ ܟܕ ܐܟܠ ܠܗ ܫܬܐ ܠܗ ܠܐ ܦܘܪܡܝ ܠܗ ܘܩܡ ܡܫܝܚܐ ܡܘܩܛܠ ܠܗ، ܘܐܗܐ ܝܗܘܐ ܚܩܝܬܐ ܕܝܣܪܝܠ ܘܕܐܟܝ ܓܪܓ ܦܘܪܩܢܗ ܢܝܚܐ ܢܝܚܐ ܓܪܓ ܐܬܐ، ܓܪܓ ܓܘ ܚܕ evolvement ܗܘܐ. ܐܝܢܐ ܚܘܒܗ ܩܕܡܝܬܐ ܝܠܗ ܩܐ ܡܫܝܚܐ ܩܐ ܝܣܪܝܠ، ܘܐܗܐ ܡܢܕܝ ܕܡܕܘܥܐ ܝܠܗ ܩܕ ܩܕܡܬܐ ܐܢܐ ܩܬܘ ܐܬܝܢ. ܪܚܐ ܩܕܡܬܐ ܥܪ̈ܒܗ ܡܫܬܘܝܐ ܝܠܗ، ܐܗܐ ܟܐܦܐ ܒܫܩܠܗ ܝܠܗ. ܐܢܐ ܟܐ ܗܡܢܢ ܐܝܕܢ ܓܘ ܟܬܒܐ ܕܝܘܚܢܢ ܩܦܠܐܘܢ 4، ܗܡܙܘܡܐ ܝܠܗ ܒܘܬ ܡܢ ܕܐܝܐ ܒܟܬܐ ܫܡܪܝܬܐ، ܘܐܢܐ ܠܐ ܝܘܢ ܒܝܕܥܝܐ ܐܢ ܕܘܙ ܝܘܢ ܝܐ ܠܐ، ܐܢܐ ܗܡܘܢܐ ܝܘܢ ܩܕ ܪܒܐ ܡܘܡܟܢܘܬܐ ܐܝܬ ܠܗ ܩܕ ܗܘܢ ܚܠܛܐ، ܐܝܢܐ ܐܢܐ ܗܡܘܢܐ ܝܘܢ ܐܗܐ ܝܠܗ ܗܘ ܩܘܢܝܐ ܩܕ ܝܬܝܒܐ ܝܢܐ ܒܐܡܪܐ ܝܢܐ ܩܘܢܝܐ ܕܝܥܩܘܒ، ܐܗܐ ܝܠܗ ܗܘ ܩܘܢܝܐ، ܐܝܢܐ I could be wrong. ܟܐܦܐ ܒܫܩܠܗ ܝܠܗ، ܡܫܬܘܝܐ ܝܠܗ ܩܐ ܪܚܐ، ܥܪ̈ܒܐ ܕܪܚܐ، ܘܡܚܙܘܝܐ ܝܠܗ ܩܕ ܐܬܝܐ ܝܠܗ ܩܐ ܕܐܢܝ ܘܒܥܝܐ ܝܠܗ ܩܕܡܬܐ ܚܘܒܗ ܡܚܙܐ ܠܗ ܩܐ ܕܐܗܐ ܕܣܬܐ ܕܥܪ̈ܒܐ. ܡܘ ܒܝܠܦܚ ܡܢ ܕܐܗܐ؟ ܒܡܓܕ، ܐܢܐ ܒܚܫܒܢ ܠܝܐ ܠܐܟܐ ܝܠܗ ܗܘ ܦܪܨܘܦܐ ܕܩܕ ܐܚܢܢ ܓܪܓ ܓܫܩܚ ܥܠܗ. ܠܝܐ ܝܠܗ ܗܝ ܩܕ ܐܝܬ ܠܗ ܙܒܘܢܘܬܐ، ܠܝܐ ܝܠܗ ܐܝܢ ܩܕ ܒܟܬܢܘܬܐ ܚܘܒܗ ܒܩܢܝܐ ܝܠܗ. She's not the chosen one. ܠܐ ܝܠܗ ܦܝܫܬܐ ܦܪܝܫܬܐ ܒܚܬܢܐ. ܚܬܢܐ ܒܥܝܐ ܝܠܗ ܩܐ ܪܚܐ. ܐܝܢܐ ܒܫܩܠܗ ܝܠܗ ܠܝܐ ܕܐ ܩܕ ܗܘܝ ܠܗ ܪܚܐ. ܠܝܐ ܟܕ ܐܝܬ ܠܗ ܟܘܬܪܐ ܝܠܗ، ܒܠܫܢܐ ܕܝܗܘܕܝ̈ܐ ܗܡܙܡܚ، ܐܝܬܢ ܗܪܡܘܬܐ، ܐܝܬܢ ܚܠܛܐ ܒܝܗ، ܐܝܬܢ ܒܨܘܪܘܬܐ، ܙܒܘܢܘܬܐ، ܣܒܢܘܬܐ ܒܝܗ. ܐܝܢܐ ܒܚܙܝܐ ܝܘܚ ܩܕ ܒܟܬܢܘܬܐ ܕܗܘܝܬ ܠܗ، ܥܒܪܐ ܝܠܗ ܓܘ ܒܝܬܐ ܕܝܥܩܘܒ، ܘܗܘܝܐ ܝܠܗ ܒܘܫ ܙܘܕܐ ܡܪܐ ܕܛܥܘܢܬܐ. ܡܝܬܝܐ ܝܠܗ ܩܬܗ ܒܪܘܢܐ، ܡܕܘܥܐ ܝܠܗ ܩܕ ܐܠܗܐ ܒܫܡܥܐ ܝܠܗ، ܡܚܙܘܝܐ ܝܠܗ ܩܕ ܚܕ ܗܘܚ، ܘܚܪܬܐ، ܚܒܪܐ ܐܚܪܝܐ ܝܠܗ ܫܘܒܚܐ ܩܐ ܐܠܗܐ. ܐܚܢܢ ܒܡܓܕ ܝܘܚ culturally ܕܐ ܝܣܘܪܐ ܕܠܝܐ. ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܩܕ ܠܐ ܓܪܓ ܦܘܪܩܢܐ ܗܘܝ ܗܘܐ ܠܢ. ܠܐ ܓܪܓ ܐܠܗܐ ܚܘܒܗ ܩܐ ܕܝܢ ܡܚܙܝ ܗܘܐ ܠܗ. ܐܠܗܐ ܐܢ ܐܝܬ ܗܘܐ ܠܗ ܦܪ̈ܝܫܐ ܐܢܫ̈ܐ ܩܐ ܓܢܗ، ܗܠܒܬ ܐܢܝ ܝܢܐ ܦܪ̈ܝܫܐ ܐܢܫ̈ܐ ܩܕ ܩܐ ܟܠ ܕܘܢܝܐ ܦܪܩ ܗܘܐ، ܐܝܢܐ ܡܦܠܘܚܗ ܝܠܗ ܝܣܪܝܠ ܩܕ ܩܐ ܕܝܢ ܡܝܬܐ ܟܣ ܓܢܗ. ܘܐܗܐ ܚܫܬܐ ܕܝܥܩܘܒ ܥܠ ܒܝܬ ܢܗܪܝܢ، ܐܗܐ ܓܘܪܗ، ܡܚܙܘܝܐ ܝܠܗ ܕܐܟܝ ܐܗܐ ܡܢܕܝ ܒܬ ܬܡܡ ܠܗ ܐܠܗܐ، ܘܕܐܟܝ ܩܐ ܐܢܫ̈ܐ ܩܕ ܓܢܝܗܝ ܒܝܕܥܝܐ ܝܢܐ ܐܝܬ ܠܗܘܢ ܟܬܪܐ ܘܠܐ ܝܢܐ ܚܫܝܚܐ ܕܐܗܐ position ܦܘܪܩܢܐ، ܒܬ ܗܘܝ ܠܗܘܢ ܦܘܪܩܢܐ، ܟܕ ܓܢܝܗܝ ܩܐ ܓܢܝܗܝ ܠܐ ܝܢܐ ܒܚܫܒܐ ܚܫܝܚܐ. ܐܚܢܢ ܐܝܬܠܢ ܪܒܐ ܟܬܪܐ ܓܘܢ، ܪܒܐ ܒܨܘܪܝܬܐ، ܐܝܬܠܢ ܪܒܐ ܣܒܢܘܬܐ ܐܝܬܢ ܓܘ ܬܚܡܢܬܢ، ܐܝܟ ܒܪܢܫܐ، ܙܒܘܢܘܬܐ. ܐܝܢܐ ܗܕܐ ܐܠܗܐ ܒܕܪܝܐ ܝܠܗ ܐܗܐ ܓܘܪܐ ܕܚܬܢܐ، ܩܕ ܐܚܢܢ ܕܐ ܣܗܡܐ ܗܘܝܢ ܠܗ ܓܘ ܕܐܗܐ ܚܘܒܐ ܕܡܫܝܚܐ ܘܝܣܪܝܠ، ܓܘ ܕܐܗܐ ܚܘܒܐ ܕܐܠܗܐ ܘܐܢܫ̈ܐ ܦܪ̈ܝܫܐ، ܩܐ ܟܠܢ ܦܘܪܩܢܐ ܝܗܒܐ ܝܠܗ. ܗܠܒܬ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܠܐ ܙܝܪܝܬܘܢ ܒܓܢܘܟܘܢ ܩܐ ܕܐܢܝ ܕܒܬ ܡܕܥܪ، ܐܕܝܘܡ ܝܘܡܐ ܐܢܝ ܝܢܐ ܓܘ disobedience، ܩܕ ܐܚܢܢ ܦܘܪܩܢܐ ܗܘܝ ܠܢ، ܐܢܝ ܝܢܐ ܓܘ ܠܐ ܡܫܡܥܬܐ ܩܕ ܐܚܢܢ ܦܘܪܩܢܐ ܗܘܝ ܠܢ، ܐܝܢܐ ܥܕܢܐ ܕܥܕܢܐ ܕܝܢ ܦܪܩ ܠܗ، ܐܢܝ ܕܦܘܪܩܢܐ ܒܬ ܡܫܟܚܝ. ܠܐ ܫܒܩܝܬܘܢ ܐܗܐ ܗܘܝܐ ܐܢܝܘܬܐ. ܗܘܝܐ ܡܟܦܬܐ ܕܓܢܐ ܘܩܘܒܠܕܝܒܘܬܐ، gratefulness، ܩܕ ܐܠܗܐ ܩܐ ܕܝܢ ܕܗܕܟܐ ܦܘܪܩܢܐ ܝܗܒܐ ܝܠܗ. In a personal level، ܟܠܢ ܓܪܓ ܚܙܚ ܩܕ ܦܘܪܩܢܐ ܕܐܠܗܐ ܠܐ ܝܠܗ ܩܐ ܐܢܫ̈ܐ ܩܕ ܒܚܙܝܐ ܝܢܐ ܓܢܝܗܝ ܚܫܝܚ̈ܐ. ܦܘܪܩܢܐ ܕܐܠܗܐ ܝܠܗ ܩܐ ܐܢܫ̈ܐ ܩܕ ܒܝܕܥܝܐ ܝܢܐ ܐܝܬ ܠܗܘܢ problem ܓܘܝܗܝ. ܪܘܚܢܐܝܬ problem، ܬܚܡܢܬܐ problem، ܒܨܘܪܝܬܐ. ܡܢܦܪܕ ܐܢܐ ܓܪܘܒܢ ܐܝܢܐ ܠܐ ܢܡܨܐ. ܒܥܝܢ ܐܝܢܐ ܠܐ ܝܠܗ ܗܘܐ. ܓܪܘܒܢ ܨܠܝܢ ܐܝܢܐ ܠܐ ܢܡܨܐ ܨܠܝܢ. ܓܪܘܒܢ ܓܘ ܫܠܝܘܬܐ ܗܘܝܢ ܘܠܐ ܢܡܨܐ. ܓܪܘܒܢ ܩܕ ܨܘܡܐ ܕܒܩܢ ܠܐ ܢܡܨܐ. ܓܪܘܒܢ ܟܬܒܐ ܩܕܝܫܐ ܩܪܢ ܠܐ ܝܘܢ ܦܪܡܘܝܐ. ܓܪܘܒܢ، ܓܪܘܒܢ ܠܐ ܝܠܗ ܗܘܐ، ܠܐ ܝܠܗ ܗܘܐ. ܐܚܢܢ ܝܗܘܐ ܙܪܥܐ ܕܠܝܐ. ܘܐܚܢܢ ܟܠܢ ܓܘ ܫܒܩܚ ܓܘ ܓܢܢ ܘܚܕ ܠܐ ܚܫܝܚܘܬܐ ܟܐ ܚܙܚ ܓܘ ܓܢܢ. ܘܚܒܪܝ ܝܠܗ ܩܐ ܕܝܘܟܘܢ ܐܗܐ. ܒܚܕܝܐ ܝܘܢ ܩܕ ܒܚܙܝܐ ܝܬܘܢ ܠܐ ܚܫܝܚ̈ܐ. ܘܝ ܥܠ ܐܚܘܠܬܐ ܕܝܢ، ܥܕܢ ܨܘܡܢ ܕܘܙ ܕܒܩܚ ܠܗ، ܨܠܘܬܢ ܥܠ ܥܕܢܐ ܗܘܝܐ، ܩܪܝܬܐ ܕܐܚܕܬܢ ܫܘܦܐ ܗܘܝܐ، ܘܦܬܠܚ ܬܢܚ، ܚܙܝ ܐܢܐ ܚܫܝܚܐ ܕܦܘܪܩܢܐ ܝܘܢ. ܐܢܐ ܥܒܕܘܢ، ܥܒܕܘܢ، ܥܒܕܘܢ. ܠܐ ܐܬܐ ܗܘ ܝܘܡܐ. ܣܒܒ ܗܝ ܥܕܢܐ ܚܕ ܐܢܝܘܬܐ ܟܐ ܐܬܝܐ ܩܕ ܫܘܦܪܐ ܕܡܫܝܚܐ ܓܘ ܕܝܢ ܠܐ ܡܒܝܢ. ܕܡܘܬܐ ܕܡܫܝܚܐ ܓܘ ܕܝܢ ܠܐ ܐܬܝܐ. ܠܐ ܓܪܓ ܫܒܩܚ، ܠܐ ܓܪܓ ܡܢܫܝܚ ܡܐ ܝܘܚ. ܠܐ ܓܪܓ ܡܢܫܝܚ ܠܗ ܙܒܘܢܘܬܢ. ܘܐܢ ܫܘܠܢ̈ܢ ܕܕܘܙ ܗܘܝ ܠܗܘܢ، ܠܐ ܫܒܩܚ ܐܢܝܘܬܐ ܗܘܝܐ ܩܐ ܕܝܢ ܩܕ ܚܫܒܚ ܠܗ ܓܢܢ ܚܫܝܚ̈ܐ. ܐܝܬܠܢ ܣܒܢܘܬܐ، ܟܠ ܚܕ ܡܢܢ، ܗܘܚ ܝܩܝܪ̈ܐ ܠܫܡܐ ܕܐܠܗܐ ܩܕ ܡܚܙܘܝܐ ܩܐ ܕܝܝ ܟܡܐ ܒܨܘܪܐ ܝܘܢ، ܩܕ ܗܝܟ ܥܕܢܐ ܠܐ ܩܝܡܢ ܬܢܢ ܐܢܐ ܝܘܢ ܗܘܐ. ܕܐܢ ܡܢܬܢ ܩܕ ܚܠܝܛܐ ܝܘܢ ܓܘ ܓܝܠܘܬܝ، ܓܘ ܫܢ̈ܐ ܥܒܝܪ̈ܐ، ܓܘ ܓܘܪܝ، ܓܘ ܟܘܡܐ ܕܗܘܝܬ ܠܗ. ܩܕ ܐܕܝܘܡ ܝܘܡܐ ܐܢܬ ܒܝܕܥܝܐ ܝܘܬ ܐܢܐ ܟܡܐ ܓܠܕܐ ܐܢܝܐ ܟܐ ܡܨܢ ܗܘܢ، arrogant. ܘܐܢܬ ܒܕܐܢܝ ܕܟܪܐ ܩܐ ܕܝܝ ܚܡܘܝܐ ܕܣܘܪܐ. ܐܡܪܐ ܣܛܢܐ، ܫܝܕܐ، ܥܕܢܐ ܩܐ ܡܫܝܚܐ ܟܐ ܚܙܝ ܗܘܐ، ܡܘ ܟܐ ܬܢܝ ܗܘܐ ܩܬܗ؟ ܟܐ ܬܢܝ ܗܘܐ، ܐܢܬ ܝܘܬ ܒܪܘܢܐ ܕܐܠܗܐ، ܐܢܬ ܝܘܬ ܩܕ ܡܢ ܩܕܡ ܥܕܢܐ ܩܐ ܕܝܢ ܥܓܙܬ، ܘܡܫܝܚܐ ܗܪ ܥܕܢܐ ܟܐ ܫܬܩ ܗܘܐ ܠܗܘܢ. ܕܘܙ ܠܐ؟ ܩܡܘ؟ ܪܒܐ ܗܘܡܙܡܚ ܒܣ ܕܐܢܝ ܡܢܕܝܢ̈ܐ، ܐܝܢܐ ܒܝܘܢ ܐܕܝܘܡ ܚܕܟܐ ܦܪܝܫܬܐ ܗܡܙܡܚ ܠܗ. ܡܘ ܐܡܪܐ ܗܘܐ ܩܐ ܡܫܝܚܐ؟ ܕܘܙ ܠܐ، ܡܫܝܚܐ ܠܐ ܝܗܘܐ ܒܝܗ ܓܠܝܢܐ ܗܘܝ ܗܘܐ ܒܫܝܕܐ ܩܐ ܐܢܫ̈ܐ. ܐܡܝܢ، ܐܗܐ ܚܒܪܐ ܕܘܙ ܝܠܗ. ܐܝܢܐ ܥܠ ܕܐܗܐ ܡܢܕܝ ܕܬܚܡܢܘܢ. ܐܢܬ ܝܘܬ ܒܪܘܢܐ ܕܐܠܗܐ، ܐܢܬ ܝܘܬ ܒܪܘܢܐ ܕܐܠܗܐ. ܐܬܝܬ ܩܕ ܩܐ ܕܝܢ ܡܢ ܩܕܡ ܥܕܢܐ torment ܥܒܕܬ، ܥܓܙܬ ܠܢ، ܐܢܬ ܝܘܬ ܒܪܘܢܐ ܕܐܠܗܐ. Do you see what they're doing? Do you see what the demon is doing ܩܐ ܡܫܝܚܐ؟ ܒܕܡܝܐ ܝܠܗ ܩܕ ܙܒܘܢ ܝܠܗ، ܒܕܡܝܐ ܝܠܗ ܩܕ ܒܙܕܥܐ ܝܠܗ، ܐܝܢܐ ܡܘ ܥܒܕܐ ܝܠܗ ܩܐ ܡܫܝܚܐ؟ Exactly. ܘܡܫܬܘܩܐ ܗܘܐ. ܣܒܒ ܐܢܝܘܬܐ، ܐܢܬ ܝܘܬ ܒܪܘܢܐ ܕܐܠܗܐ، ܐܢܬ ܝܘܬ ܚܝܠܢܐ، ܐܢܬ ܝܘܬ، ܚܕܟܐ ܬܚܡܢܬܐ ܕܡܫܝܚܐ ܡܚܝ ܗܘܐ ܠܗ، ܗܝ ܥܕܢܐ ܒܓܪܒܝ ܗܘܐ ܒܘܫ ܚܝܠܢܐ ܐܬܝ ܥܠܗ. ܘܡܫܝܚܐ ܕܫܬܩ ܗܘܐ ܠܗܘܢ ܩܕ ܐܢ ܠܐ ܝܠܗ ܠܙܡ ܡܢ ܕܝܘܟܘܢ ܫܡܥܢ ܐܢܐ ܡܢܝ ܝܘܢ. So، ܫܐܕܐ، ܣܛܢܐ، ܘܡܢܕܝ ܩܕܡܝܐ ܟܐ ܥܒܕ ܠܗ، ܝܠܗ ܩܕ ܐܢܝܘܬܐ ܕܗܘ ܐܢܫܐ ܡܙܝܕ ܠܗ. ܐܠܦ ܙܩܦܐ ܐ، ܢܘܢ ܙܩܦܐ ܐܠܦ ܢܐ، ܐܢܐ. ܚܕ state of mind ܝܠܗ ܐܢܐ. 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 ܘܓܘ ܕܐܗܐ state of mind ܠܝܬ ܐܠܗܐ. ܗܫܝܪ ܗܘܚ ܩܕ ܠܐ ܝܣܩܚ ܠܥܠ، ܠܐ ܒܫܘܠܢܢ ܚܫܒܚ ܠܗ ܓܢܢ ܒܘܫ ܚܝܠܢ̈ܐ. ܬܟܪܚ ܡܢܝ ܝܘܚ ܗܘܐ ܙܒܘܢܘܝܬܢ، ܘܟܕ ܚܫܝܚ ܗܘܐ ܩܕ ܗܘܚ ܦܝܫܐ ܫܒܝܩܐ، ܡܪܢ ܩܐ ܕܝܢ ܡܘܝܐ ܠܗ ܓܘ ܒܝܬܗ، ܩܐ ܕܝܢ ܥܒܕ ܠܗ ܚܕ ܡܢ ܓܢܗ، ܘܚܕ ܡܢܕܝ ܕܒܬ ܚܙܚ ܩܕ ܠܝܐ ܟܡܐ ܡܪܛܘܢܬܐ ܒܬ ܗܘܝܐ. ܠܝܐ ܗܘܝܐ ܝܠܗ ܝܡܐ ܕܓܘܕܐ، the tribe of Judah. ܡܫܝܚܐ ܡܢ ܕܐܝܡ tribe ܐܬܐ ܠܗ؟ Tribe of Judah. ܠܝܐ ܝܠܗ ܒܡܓܕ ܝܡܐ ܕܡܫܝܚܐ، ܠܐ ܪܚܠ. ܟܕ ܝܣܪܝܠ ܝܠܗ ܪܚܠ، ܐܝܢܐ ܡܫܝܚܐ ܝܠܗ connected ܒܕܡܐ ܡܢ ܠܝܐ. ܘܚܙܝܬܘܢ ܕܥܕܢ ܡܫܝܚܐ ܒܐܬܝܐ ܝܠܗ ܥܠ ܦܬ ܐܪܥܐ، ܠܐ ܝܠܗ ܦܝܫܐ ܝܕܝܥܐ as a pure vintage Israeli، ܕܟܝܐ ܥܩܪܐ ܕܝܣܪܝܠ. ܩܬܗ ܒܐܡܪܐ ܝܢܐ ܗܘ ܡܢ ܓܠܝܠܐ، he's Galilean. ܘܐܢܝ ܝܗܘܐ ܚܕܟܡܐ ܐܢܫ̈ܐ ܩܕ ܠܥܠ ܝܗܘܐ ܘܚܬܐ ܠܩܙܐ ܕܠܫܢܝܗܝ ܫܘܚܠܦܐ ܝܗܘܐ. ܐܢ ܬܟܪܝܬܘܢ ܓܘ ܥܕܢܐ ܕܦܪܩܬܐ ܦܪܩܬܐ، ܩܕ ܥܕܢܐ ܕܒܝܩܘ ܝܢܐ ܡܫܝܚܐ، ܘܦܛܪܘܣ ܝܠܗ ܒܕܪ، ܒܐܡܪܐ ܝܢܐ ܐܢܬ ܕܐ ܡܢ ܕܘܝܕ ܝܗܘܐ، ܣܒܒ ܡܢ ܠܩܙܐ ܕܠܫܢܘܟ ܡܠܘܡ ܠܗ Galilean ܝܘܬ، ܐܢܬ ܝܘܬ ܡܢ ܠܥܠ. ܡܫܝܚܐ ܡܢ ܫܘܪܝܐ ܝܠܗ ܦܝܫܐ ܝܕܝܥܐ ܐܠܬܚ، ܚܕ ܝܠܐ ܩܕ ܝܡܗ، ܝܠ ܙܥܘܪܐ ܩܕ ܝܡܗ ܝܩܘܪܬܐ ܗܘܐ ܠܗ ܥܕܢܐ ܗܠܐ ܠܐ ܝܗܘܐ ܓܒܝܪܬܐ، ܘܚܪܬܐ ܐܕܝܐ ܐܝܐ ܡܘܟܬܪܐ ܡܘܝܬ ܠܗ، ܚܪܬܐ ܓܪܓ ܥܪܩ ܗܘܐ ܡܢ ܓܘ ܢܘܟܪܝ، ܚܪܬܐ ܡܢܕܪܫ ܓܪܓ ܕܥܪ ܗܘܐ، ܚܪܬܐ ܓܪܓ ܐܙܠ ܗܘܐ ܝܣܩ ܗܘܐ ܠܥܠ ܓܘ ܓܠܝܠܐ، ܠܐ ܟܣ ܐܘܪܫܠܡ ܓܪܘܣ ܗܘܐ. ܘܝܠܗ ܦܝܫܐ ܗܡܫܐ ܡܘܣܠܝܐ ܩܐ ܕܚܕ ܡܢܕܝܢ̈ܐ. ܩܐ ܕܐܗܐ ܡܫܝܚܐ ܝܠܗ truly the child of ܠܝܐ. ܐܚܢܢ ܓܪܓ ܗܡܫܐ ܬܟܪܚ ܩܕ ܥܠܬܐ ܐܝܬܠܗܘܢ ܐܢܝ ܡܢܕܝܢ̈ܐ، ܘܟܕ ܩܕܡܬܐ ܝܠܗ ܥܓܙܢܬܐ ܘܒܠܟܐ ܝܠܗ ܪܒܐ ܓܢܓܪܢܬܐ، ܐܝܢܐ ܒܚܙܚ ܩܕ ܐܢܝ ܒܨܘܪܝܬܐ ܩܕ ܐܠܗܐ ܩܐ ܕܝܢ ܝܗܒܐ ܝܠܗ، ܟܠܗ ܐܝܬܠܗܘܢ ܥܠܬܐ ܪܘܚܢܐܝܬ. ܘܦܪܩܬܗ ܝܠܗ ܓܘܕܐ. I praise God. ܐܘܐ ܢܝܫܝ، ܐܗܐ ܛܠܒܬܝ ܩܐ ܕܐܗܐ، ܐܝܢܐ ܒܝܕܥܝܬ ܡܘ، ultimately ܫܘܒܚܐ ܩܐ ܐܠܗܐ. Because ܢܝܫܐ ܕܝܝ ܝܠܗ ܩܕ ܗܘܢ ܚܕ ܡܢ ܐܠܗ̈ܐ. So ܐܢܝ ܓܒܪ̈ܐ، ܐܗܐ ܡܫܬܝܬܐ ܕܥܪ̈ܒܐ ܝܠܗ ܪܒܐ ܥܡܩܘ ܘܪܒܐ ܪܘܚܢܝܬܐ، ܘܒܗܝܒܝ ܡܢ ܩܕ ܡܨܝ ܠܝ ܚܕܟܐ ܫܡܛܢܐ ܡܕܥܢܐ ܩܬܘܟܘܢ، because it is a little difficult ܡܦܪܡܬܐ ܕܐܢܝ ܓܪ̈ܓܐ، ܐܝܢܐ I think ܦܘܪܡܝ ܠܘܟܘܢ، ܐܢ ܠܐ، ܐܝܬܠܘܟܘܢ ܒܘܩܪܐ ܚܫܚܕܐ. You doing okay? Manfred? I had a question. Yes. The 7-year period of work, is that symbolic of anything, or Yes. Yes, absolutely it is. So the first 7 years of work is one phase. And this first phase was supposed to be for Rachel, but it turns out to be for Leah. ܫܒܥܐ ܫܢ̈ܐ ܩܕܡܝ̈ܐ ܓܪܓ ܗܘܐ ܩܐ ܪܚܠ، ܗܘܐ ܠܗܘܢ ܩܐ ܠܐܝܐ. ܡܚܠܝܬܐ، ܓܪܓ ܗܘܐ ܩܐ ܪܚܠ، ܐܝܢܐ ܗܘܐ ܠܗܘܢ ܩܐ ܠܐܝܐ. Yes. So this shows that the first phase brought the first marriage, and then the second phase finished the second marriage. Well, in Jesus' salvation plan, Jesus' salvation plan is in two folds. The first fold is salvation of the spirit. The second fold is salvation of the material, of the entire universe, including our bodies. So that's why we are saved spiritually, but our body is the same. That's why we get sick. We haven't changed physically, but we have salvation and we have Jesus in us, but we're physically the same. ܦܓܪܢܐܝܬ ܠܐ ܝܘܚ ܫܘܚܠܦܐ، ܗܠܐ ܝܘܚ ܐܪܥܢܝܐ ܘܟܡܐ ܡܪܥܚ، ܘܐܝܢܐ ܐܝܬܠܢ ܦܘܪܩܢܐ، ܐܝܢܐ ܠܐ ܝܘܚ ܒܪܓܫܐ، ܐܝܢܐ ܐܝܬܠܢ ܦܘܪܩܢܐ. The second phase is the physical phase, where after that second phase, the seven is finished, the full work is done, the entire universe, all material, including our body, is incorruptible. So the first phase, as Jesus goes through it, the salvation is introduced to the entire world spiritually. But the only people will take it are the Gentiles, and Israel stays defiant. So the Rachel story here remains as not complete. The marriage of Rachel is not complete. Some in Israel will believe, like the disciples, but Israel will not believe. Israel will not be God's yet. It is after the first salvation is done, in the second phase of it, that Israel will change. And the Leah and Rachel, the Gentiles, the unwanted, the unrighteous, and the Israelites, the people of the law, will all come to Jesus. So that seven is the complete work of salvation on the first phase, the second seven, the complete work of salvation on the second phase. That's why it's seven and it's a holy number. Oh, thank you. Yep. ܒܠܫܢܐ ܐܢܓܠܣ ܬܘܢܝܐ ܠܝ، ܒܗܝܒܝ ܝܘܢ ܩܕ ܦܘܪܡܝ ܠܘܟܘܢ ܡܘ ܐܡܪܝ، ܐܢ ܠܐ ܟܡ ܣܢ ܬܢܢ ܟܠ ܡܢܕܪܫ ܒܠܫܢܐ ܕܐܬܘܪܝܐ. You guys are good? Perfect. ܪܒܐ ܨܦܝܝ. ܡܢ ܩܕܡ ܐܙܠܚ ܐܝܬܠܢ ܚܕ ܕܩܝܩܐ ܙܥܘܪܐ ܒܕܘܩܢ ܚܕ ܡܢܕܝ ܒܝܘܡܐ، ܚܕ ܒܘܩܪܐ ܡܢܘܟܘܢ ܒܩܪܢ. ܟܡܐ ܡܢܘܟܘܢ ܚܙܐ ܠܘܟܘܢ ܩܕ ܥܕܢ ܝܥܩܘܒ ܒܥܝܐ ܗܘܐ ܐܙܠ ܗܘܐ، ܡܐܟܘܠܬܐ ܩܐ ܒܒܗ ܝܗܒܠ ܗܘܐ، ܝܥܩܘܒ ܝܗܒܐ ܡܐܟܘܠܬܐ ܩܐ ܒܒܗ ܝܗܒܠ ܗܘܐ ܩܐ ܐܝܣܚܩ، ܩܕ ܫܩܠ ܗܘܐ ܒܘܪܟܬܐ ܘܓܢܗ ܥܒܝܕܐ ܗܘܐ ܥܝܣܘ، ܡܘ ܥܒܕܐ ܝܠܗ ܩܐ ܒܒܗ؟ ܕܘܙ ܡܢ ܩܕܡ ܒܘܪܟܬܐ ܫܩܠ ܠܗ، ܒܒܗ ܡܘ ܐܡܪܐ؟ ܐܡܪܐ ܩܬܗ ܡܘ ܥܒܘܕ؟ ܘܐܗܐ ܡܢܕܝ ܗܘܐ ܠܗ ܘܚܪܬܐ ܒܪܘܟܐ ܝܠܗ. Who remembers? He does something ܩܐ ܒܒܗ ܕܘܙ ܡܢ ܩܕܡ ܒܘܪܟܬܐ ܫܩܠ ܠܗ. ܥܠ ܕܗܘ ܓܠܕܐ ܡܘܬܒܢܐ ܩܕ ܕܡܐ ܥܠ ܥܝܣܘ. ܡܡܘܚܐ ܝܠܗ ܒܓܘܠܐ. ܐܝܢܐ ܐܡܪܐ ܡܘ ܥܒܕ؟ ܬܐ ܠܐܟܐ ܩܕ ܡܘ ܥܒܕܢܘܟ ܒܪܘܢܝ؟ ܡܘ؟ ܗܝ، ܐܝܢܐ ܕܘܙ ܡܢ ܩܕܡ ܒܪܟܬܐ ܒܐܬܝܐ ܠܗ ܡܘ ܥܒܕܐ ܝܠܗ ܩܐ ܒܒܗ؟ Kissing him. ܢܫܩ ܠܗ. Okay، ܡܘ ܒܚܫܒܬܘܢ ܒܣ ܕܐܝܐ؟ ܚܕ ܕܘܫܬܐ ܐܝܬܢ ܐܗܐ؟ ܝܗܘܕܐ ܕܝܠܗ ܒܢܫܩܐ ܩܐ ܡܫܝܚܐ. ܐܗܐ، ܒܡܘܢܫܩܬܐ ܝܥܩܘܒ ܩܐ ܒܒܗ ܥܠܕܘܝܐ ܝܠܗ ܘܒܘܪܟܬܐ ܒܫܩܠܐ ܝܠܗ. ܗܪ ܗܕܟܐ ܝܗܘܕܐ ܥܕܢ ܒܐܬܝܐ ܝܠܗ ܢܫܩ ܩܐ ܡܫܝܚܐ، ܡܫܝܚܐ ܓܫܘܩܐ ܝܠܗ ܓܘ ܦܬܗ، ܓܘ ܚܕ ܟܬܒܐ ܐܡܪܐ، ܚܘܪܝ، ܩܡܘ ܐܢܬ ܐܬܝܐ ܝܘܬ ܐܡܪܐ ܝܠܗ. ܐܢ ܒܚܠܛܐ ܡܬܝ ܝܠܗ. ܝܥܢܝ ܡܘ؟ ܝܥܢܝ ܠܐ ܝܠܗ ܗܡܙܘܡܐ ܡܢ ܝܗܘܕܐ، ܣܒܒ ܒܝܕܥܝܐ ܝܠܗ ܐܘ ܝܗܘܕܐ ܒܬ ܥܒܕ ܠܗ ܫܘܠܐ. ܗܡܙܘܡܐ ܝܠܗ ܡܢ ܣܛܢܐ، ܐܡܪܐ ܐܢܬ ܡܘ ܥܒܕܬ ܠܐܟܐ؟ ܘܚܪܬܐ ܒܐܡܪܐ ܒܡܫܘܚܬܘܟ ܩܐ ܕܝܝ ܣܦܘܝܬ، ܝܥܢܝ ܒܝܕ ܥܠ ܕܝܝ، ܘܗܪ ܐܝܟ ܐܝܕܘ ܡܚܝܘ ܠܝ ܓܘܡܢ̈ܘ ܒܝܕ ܣܗܡܐ ܕܝܝ ܫܩܠܬ ܠܝ. So ܚܕܟܐ ܬܚܡܢܘܢ ܒܣ ܕܐܢܝ ܡܢܕܝܢ̈ܐ، ܐܢܝ ܝܢܐ ܟܠܗ deep symbolism ܓܘ ܟܬܒܐ ܩܕܝܫܐ ܩܕ ܡܫܝܚܐ ܕܐܠܗܐ ܡܚܝܐ ܝܠܗ، ܩܕ ܩܐ ܣܛܢܐ ܒܥܝܐ ܝܠܗ ܬܢܐ ܚܙܝ ܐܢܐ ܒܝܕܥܝܐ ܝܘܢ ܐܢܬ ܡܘ ܥܒܕܐ ܝܘܬ ܘܡܘ ܒܥܝܬ ܥܒܕܬ، ܐܝܢܐ ܠܐ ܩܪܡܬ ܠܗ ܐܗܐ. So ܐܗܐ ܡܘܢܫܩܬܐ ܕܝܥܩܘܒ ܩܐ ܐܝܣܚܩ ܩܕ ܥܠ ܕܝܗ ܝܠܗ ܒܪܘܟܬܗ ܫܩܠ ܠܗ، ܒܚܙܝܐ ܝܘܚ ܡܢ ܝܗܘܕܐ ܘܡܫܝܚܐ. Okay. Can you repeat that in English? I kind of fell behind on the translation. Well, you know what? Kevin، ܡܘ ܝܠܗ ܫܡܗ ܒܠܫܢܐ ܐܬܘܪܝܐ ܡܘ ܟܐ ܩܪܚ ܠܗ؟ ܓܠܓܡܫ. ܓܠܓܡܫ. You have to teach Gilgamesh Assyrian. What are you doing all day long? Teach him Assyrian. ܐܠܦ ܒܝܬ ܡܠܦ ܠܗ. So, Kevin, remember in the Jacob story that he actually kisses his father, Isaac, and Isaac is fooled to believe he's Esau, and he gives him the blessing. So the deception is in kiss. Same thing, Judas comes to kiss Jesus, and Jesus says, "My friend, what are you doing here?" Basically, he's not talking to Judas, he's talking to Satan, indicating that you are coming to kiss me, to do the same thing Jacob did, and to steal away what is mine in deception. And that's why he says, "You are not forsaking." What is the word in English? Basically, you are giving me away to death by trying to fool me through a kiss. And so that is a play on Jacob and Isaac's kiss over there with Jesus and Judas. Did I do a good job, Kevin? Did you understand that? Kinda, sorta? Probably. Oh, yeah, yeah. Thank you. I guess he understood the Assyrian better. I'm just kidding. Okay, I believe you, Ron. I believe you. ܐܢܬ ܒܘܫ ܨܦܝܝ ܫܘܠܐ ܥܒܕܬ ܗܡܙܡܬܐ ܡܢ ܕܐܘܐ ܗܠ ܕܝܝ. Okay. ܡܢܦܪܕ، ܡܚܠܝܬܐ. ܒܬܠܝܦܘܢ ܟܘܝܢ ܗܡܙܘܡܢ. ܐܡܪܬ ܩܕ ܐܡܪܐ ܝܠܗ ܚܩܘܪܝ ܩܡܘ ܗܕܟܐ ܒܡܢܫܘܩܬܐ. ܐܢ ܡܫܝܚܐ ܗܡܙܘܡܐ ܝܠܗ ܡܢ ܣܛܢܐ، ܡܓܕ ܣܛܢܐ ܝܠܗ ܚܘܪܐ ܕܡܫܝܚܐ. ܐܘ، ܬܡܐ ܠܐ ܚܘܫ، ܐܒܠܢ، ܝܥܢܝ، ܒܝܕܥܝܐ ܝܘܢ ܚܕ ܐܢܫܐ ܒܘܩܪܐ ܒܬ ܒܩܪ ܗܐ. ܬܡܐ ܠܐ ܚܘܫ، ܣܒܒ ܒܬ ܦܩܥ ܡܣܐܠܐ. Okay، ܒܥܝ ܓܘܘܒ ܠܐ ܗܠ ܐܕܝܘܡ، ܐܝ ܫܒܬܐ ܐܚܪܬܐ ܐܝܢܐ ܠܐ، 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 ܗܘܬ ܐܕܟܐ safe ܥܒܕܢܐ. ܗܘܬ safe ܥܒܕܢܐ. By the way، ܐܢܬ ܒܝܕܥܝܐ ܝܘܬ ܣܛܢܐ ܡܐ ܝܗܘܐ ܩܕܡܬܐ، right? ܣܛܢܐ ܡܢ ܩܕܡ ܝܗܘܐ ܚܕ ܡܠܐܟܐ. Right? ܡܗܘܙܘܪ ܕܐܠܗܐ ܪܒܐ ܫܦܝܪܐ، yeah. So، ܐܗܐ ܚܒܪܐ ܕܚܘܪܝ ܝܠܗ، ܐܝܬܠܗ ܟܡܨܐ ܗܘܝ ܠܗ ܚܕ ܡܥܢܐ ܪܒܐ ܥܡܩܐ ܓܘܗ ܩܕ ܚܕ، ܡܣܠܐ ܚܫܘܒ ܚܕ business partner ܝܗܘܐ، ܚܪܬܐ ܐܘ ܒܪܚܫܐ ܠܗ ܣܘܒܕܐ ܝܠܗ ܩܬܝ. Right? ܚܪܬܐ ܐܢܐ ܦܬܠܢ ܩܬܘ، ܩܕ ܡܚܙܢ ܝܗܘܐ ܚܪܒܝܬܐ ܕܝܘܟ، ܠܐ ܕܝܝ، ܡܚܙܐ ܩܕ ܐܢܬ ܚܫ ܠܘܟ ܚܠܛܐ، ܠܐ ܕܝܝ، ܬܢܐ ܚܘܪܝ، ܐܡܘܕ ܫܘܠܐ ܥܒܕ ܠܘܟ. Right? ܠܐ ܩܕ ܦܬܠܢ ܩܬܘ ܬܢܝܢ، ܡܚܠܝܬܐ، ܡܣܠܐ، ܟܠܒܐ ܩܕܡ ܐܗܐ ܫܘܠܐ ܥܒܕ ܠܘܟ. ܥܕܢܐ ܐܢܐ ܕܐ ܡܚܙܘܝܐ ܝܘܢ ܩܕ ܐܢܐ ܕܐ ܐܠܬܚ ܝܘܢ. ܐܝܢܐ ܒܝܠ ܬܢܐ ܗܠܐ ܗܘܐ ܥܠ the higher mind، ܩܕ ܐܢܐ ܠܐ ܝܘܢ ܫܘܚܠܦܐ. ܐܢܬ ܫܘܚܠܦܬ. So ܥܕܢܐ ܐܡܪܐ ܝܠܗ ܚܘܪܝ، ܟܡܨܐ ܗܘܝ ܠܗ ܠܐ ܩܕ، oh, let's go play soccer، ܐܙܠܚ ܛܠܚ. We're friends. ܠܐ، ܐܝܬܠܗ، ܐܢܐ، I'm the same. ܐܢܬ ܝܘܬ ܩܕ position ܘܟ ܫܘܚܠܦܐ ܠܘܟ. ܝܥܢܝ ܒܚܕ ܬܢܝܬܐ ܕܘܠܗ ܬܡܡ ܚܝܐ ܥܠܘܗ. Exactly. ܝܥܢܝ ܐܢܬ ܐܝܬ ܗܘܐ ܩܡ ܗܘܙܘܪܐ ܕܝܝ، ܐܕܝܐ ܚܝܫܐ ܕܐܗܐ ܫܘܠܐ ܥܒܝܕܘܬ. Exactly. Okay، ܬܢܚ ܠܐ ܝܠܗ ܗܡܙܘܡܐ ܡܢ ܣܛܢܐ. ܗܠܒܬ ܟܠܢ ܒܝܕܥܝܐ ܝܘܚ ܣܛܢܐ ܥܒܝܪܐ ܝܠܗ ܠܓܘܗ، ܥܕܢܐ ܠܐ ܟܐ ܡܫܟܠ ܠܗ، ܟܬܒܐ ܩܕܝܫܐ ܪܒܐ ܦܫܝܛܐ ܐܡܪܐ ܝܠܗ ܩܕ ܣܛܢܐ ܥܒܝܪܐ ܓܘ ܝܗܘܕܐ. Right? So ܒܝܕܥܝܐ ܝܘܚ ܣܛܢܐ ܝܠܗ ܬܡܐ. ܐܝܢܐ ܬܢܚ ܕܣܛܢܐ ܠܐ ܝܠܗ ܡܪܘ ܩܐ ܝܗܘܕܐ. ܐܝܢܐ ܐܟܐ ܝܗܘܕܐ ܕܐ ܝܗܘܐ ܓܢܒܐ ܡܢ ܫܘܪܝܐ ܚܠܛܐ ܒܪܚܫܐ ܗܘܐ. So ܥܕܢܐ ܐܡܪܐ ܝܠܗ ܚܘܪܝ، ܐܗܐ ܚܕ ܟܦܘܠܐ ܓܘ ܦܬܘܗ ܝܠܗ. So، ܟܘ ܓܘܓܐ ܫܩܬ ܠܗ ܐܗܐ ܚܒܪܐ ܕܚܘܪܝ، ܡܦܠܘܚܐ ܝܠܗ ܡܫܝܚܐ ܩܕ ܡܚܙܐ ܐܢܬ ܦܘܪܬܠܐ ܕܚܪܒܐ. ܐܢܐ ܚܘܒܝ، ܐܢܐ ܗܪܒܢ، ܐܢܬ ܝܘܬ ܦܟܝܠܐ ܚܫ ܠܘܟ. ܐܝܢܐ ܐܢܐ ܠܐ ܝܘܢ ܗܡܘܢܐ ܝܠܗ ܩܐ ܝܗܘܕܐ، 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 ܐܗܐ ܝܠܗ ܩܐ ܝܗܘܕܐ ܩܕ ܓܘܗ ܝܠܗ ܣܛܢܐ، so ܗܡܙܘܡܐ ܝܠܗ ܡܢ ܣܛܢܐ. ܗܪ ܐܝܟ ܩܐ ܦܛܪܘܣ، ܥܕܢ ܗܡܙܘܡܐ ܝܠܗ ܡܢܗ، ܐܡܪܐ ܪܚܘܩ ܡܢܝ ܣܛܢܐ. ܣܒܒ ܒܬܪ ܚܨܐ ܕܗܘ ܣܛܢܐ ܝܠܗ ܩܕ ܩܬܗ ܦܘܪܬܠܐ ܝܠܗ ܩܕ ܐܗܐ ܫܘܠܐ ܥܒܕ ܠܗ، ܡܟܠܝ ܠܗ ܡܢ ܚܫܬܐ ܠܐܘܪܫܠܡ. ܗܐ، ܡܪܣܝ ܡܢܦܪܕ. ܒܣܝܡܐ. Okay. ܡܢܦܪܕ. ܝܢܐ. ܝܥܩܘܒ ܐܗܐ ܫܘܠܐ ܥܒܕ ܠܗ ܒܪܫ ܥܝܣܘ، ܥܝܣܘ ܒܥܝ ܗܘܐ ܩܛܠ ܗܘܐ ܠܗ. ܡܢ ܢܪܗܬܘܬܐ ܕܐܗܐ ܩܕ ܚܕ ܓܘܪܐ ܫܩܝܠܐ ܠܗ ܡܢܗ blessing ܕܒܒܗ. ܘܠܐܟܐ ܒܒܐ ܕܐܢܝ ܬܪܝ ܒܢܬ̈ܐ، ܓܗܐ ܩܕܡܝܬܐ ܡܢ ܒܬܪ ܫܒܥܐ ܫܢ̈ܐ ܦܘܠܚܢܐ، ܗܪ ܗܘ ܫܘܠܐ ܥܒܕ ܠܗ ܒܪܫܗ. ܐܝܢܐ ܡܚܙܘܝܐ ܝܠܗ ܩܕ ܬܚܡܢܬܗ ܕܘܙ ܝܠܗ ܘܚܕ ܐܢܫܐ ܠܐ ܝܠܗ ܩܕ ܪܚܩܐ ܝܠܗ ܡܢ ܐܠܗܐ. ܒܟܠܝܐ ܝܠܗ، ܘܡܢܕܪܫ ܦܘܠܚܢܐ ܝܠܗ ܫܒܥܐ ܫܢ̈ܐ ܐܚܪ̈ܢܐ، ܩܕ ܗܘ ܡܢܕܝ ܩܕ ܩܘܒܠ ܠܗ. ܪܒܐ ܡܢܕܝ ܝܠܗ. ܟܘܝ ܬܢܘܝ ܐܢܫܐ ܗܘ ܫܘܠܐ ܕܥܒܕܗ ܝܠܗ ܒܪܫܘܟ ܒܐܬܝܐ ܝܠܗ ܘܒܝܕܥܝܐ، ܐܝܢܐ ܒܟܠܝܐ ܓܘܗ. ܐܝ ܕܘܙܘܬܐ ܡܝܕܐ ܠܐ ܝܠܗ ܓܘܗ. So ܡܚܝܐ ܕܘܙ ܥܠ ܕܗܝ ܕܘܫܬܐ ܕܩܕ ܐܢܝ ܕܪܣܐ ܒܪܚܫܐ ܝܢܐ. Absolutely. ܗܘ ܡܢܕܝ ܒܬ ܚܙܚ ܠܗ، ܐܝܟ ܐܕܝܐ ܒܢܝ ܡܕܘܥܐ ܝܠܗ، ܗܘ ܡܢܕܝ ܩܕ ܒܚܙܚ ܠܗ ܝܠܗ ܩܕ ܚܪܒܝܬܐ ܕܝܥܩܘܒ، ܡܥܢܐ ܚܪܒܝܬܐ ܣܒܒ ܒܘܫ ܨܦܝܝ ܚܒܪܐ ܠܝܬ ܠܝ. ܒܨܘܪܝܬܐ ܪܘܚܢܝܬܐ ܕܝܥܩܘܒ، ܩܕ ܡܒܝܘܢܐ ܝܠܗ ܓܘܗ، ܟܠ ܒܚܙܝܬܘܢ ܒܕܝܪܐ، ܓܘ ܚܝܘܬܐ ܕܝܥܩܘܒ، ܘܓܪܓ deal ܥܒܕ ܡܢܗ. ܣܒܒ ܥܕܢ deal ܥܒܕܐ ܝܠܗ، ܓܢܗ ܬܡܘܙܐ ܝܠܗ، ܘܚܒܪܘܟ ܕܘܙ ܝܠܗ. ܗܪ ܗܘ ܡܢܕܝ ܕܥܒܕܐ ܝܠܗ ܒܪܫ ܐܢܫ̈ܐ، ܒܪܫ ܓܢܗ ܒܐܬܝܐ ܝܠܗ. ܗܪ ܗܘ ܡܢܕܝ ܕܥܒܕܐ ܝܠܗ ܒܪܫ، okay، so ܝܥܩܘܒ ܝܠܗ، ܫܡܗ ܡܘ ܝܠܗ ܡܥܢܝܘܗ؟ ܕܓܠܐ، ܕܘܩܢܐ ܕܐܩܠܐ. ܐܕܝܐ ܡܘ ܗܘܐ ܠܗ؟ ܠܒܢ ܩܬܗ ܕܘܓܠ ܠܗ. You see it? ܐܩܠܗ ܕܒܝܩܐ ܠܗ. So ܟܘܡܐ ܕ consciously ܥܒܕܐ ܗܘܐ ܩܐ ܐܢܫ̈ܐ، ܐܕܝܐ ܩܐ ܕܗܘ ܒܬ ܐܬܝܐ، ܐܝܢܐ ܓܪܓ ܐܝܟ ܬܢܝܬܐ ܕܒܢܝ، ܓܪܓ ܗܕܐ deal ܥܒܕ ܕܘܙ ܡܢܗ، ܘܥܕܢ ܕܘܙ ܡܢܗ deal ܥܒܕܐ ܝܠܗ، ܠܐ ܒܚܛܝܬܐ، ܥܕܢ ܒܫܩܠܐ ܝܠܗ، ܩܒܘܠܐ ܝܠܗ، ܦܘܠܚܢܐ ܝܠܗ ܘܙܪܘܙܐ ܝܠܗ، ܓܢܗ ܕܫܚܠܘܦܐ ܝܠܗ. ܘܐܕ، ܐܝ ܗܘܪ، ܝܥܢܝ ܐܗܐ ܝܠܗ ܚܕ ܡܢܕܝ ܩܕ ܓܪܓ ܒܙܘ ܗܡܙܡܚ. ܝܥܢܝ ܐܗܐ ܚܕ ܡܢܕܝ ܝܠܗ ܝܪܝܟܬܐ، ܣܒܒ ܚܙܚ ܠܗ ܒܐܬܝܐ ܒܬܪܐ ܒܬܪ ܥܕܢ ܩܐ ܥܪܒܐ ܕܠܒܢ ܥܒܕܐ ܝܠܗ، ܓܪܘܘܣܐ ܝܠܗ، ܥܕܢ ܩܐ ܐܚܪܢܐ ܠܒܢ ܪܒܐ ܒܓܪܒ ܕܓܠ ܩܬܗ. ܟܠ ܐܢܝ ܕܘܓܠܐ ܥܕܢ ܙܪܘܙܐ ܝܠܗ ܒܙܕܝܩܘܬܐ ܒܝܐ ܝܠܗ ܣܦܝ ܠܗ ܡܣܠܐ، ܓܢܗ ܫܚܠܘܦܐ ܝܠܗ. ܘܐܗܐ ܩܐ ܕܝܢ ܡܕܘܥܐ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ، ܩܕ ܚܪܒܝܬܘܟܘܢ ܐܠܗܐ ܒܬ ܡܝܬܝ ܠܗ، ܕܥܒܕ ܠܗ ܓܘ ܚܝܘܬܐ ܕܓܢܘܟܘܢ، ܐܝܢܐ ܐܢ ܐܚܬܘܟܘܢ ܕܘܙ ܒܝܗ ܓܘܓܝܬܘܢ، ܥܕܢܐ ܓܢܘܟܘܢ ܕܒܬ ܬܡܙܝܬܘܢ، ܐܚܬܘܟܘܢ ܕܐ ܦܪܨܘܦܘܟܘܢ ܒܬ ܫܦܪܢ ܘܒܘܫ ܒܝܣܩܝܬܘܢ ܠܥܠ ܕܡܝܬܘܢ ܥܠ ܦܪܘܩܘܟܘܢ. So، ܐܗܐ ܝܠܗ ܚܕ ܪܒܐ ܫܦܝܪܐ ܡܢܕܝ ܓܘ ܟܬܒܐ ܕGenesis، ܓܘ ܚܝܘܬܐ ܕܝܥܩܘܒ ܡܒܝܘܢܐ ܝܠܗ. Good catch ܒܢܝ. ܐܗܐ ܡܢܕܝ ܕܥܒܝܕܗ ܝܠܗ ܒܕܪܐ ܝܠܗ ܩܬܗ، ܐܝܢܐ ܕܘܙ ܓܪܓ deal ܥܒܕ ܡܢܗ، ܠܐ ܒܟܪܒܐ ܘܒܦܠܫܐ ܐܝܟ ܥܝܣܘ ܒܝܗܒܐ ܥܒܕ ܗܘܐ. Good point. More on that. ܒܘܫ ܙܘܕܐ ܒܬ ܗܡܙܡܚ ܒܙܘ. ܐܚܟܝ ܐܢܐ ܠܐ ܦܘܪܡܝ ܠܝ، ܐܗܐ ܩܡܘ ܟܠܗ ܗܘ ܠܐ ܝܠܗ، ܠܐ ܦܘܪܡܝ ܠܝ، ܐܗܐ ܒܪܬܐ ܐܝ ܒܪܬܐ ܠܐ ܝܠܗ. ܐܨܠܢ ܬܡܐ ܠܐ ܚܘܫ. ܣܒܒ ܐܗܐ ܝܠܗ ܒܘܩܪܐ ܕܟܠܗ. What happened, right? Okay. So My question was, like, who has the bad eyesight, like Leah or Jacob? ܐܢܐ ܒܚܫܒܢ ܝܥܩܘܒ ܒܘܫ ܟܘܪܐ ܝܠܗ. ܪܒܐ ܚܫܟܢܐ ܗܘܐ ܗܘ ܠܐ ܝܠܗ. Okay. Wonderful. Where did we go? ܦܪܘܩܘܟ ܕܪܣܢ ܒܕܐܢܝ ܚܒܪ̈ܢܐ. ܐܝ ܡܢ ܐܝܕܐ ܕܝܘܟܘܢ. Okay, so ܡܟܦܚ ܪܫܢ ܒܫܠܝܘܬܐ، ܨܠܚ ܨܠܘܬܐ. ܐܠܗܢ ܩܕܝܫܐ، ܡܢܕܪܫ ܛܥܢܢ ܡܢܬܐ ܝܘܚ ܩܕ ܡܠܘܦܐ ܩܐ ܕܝܢ ܩܕ ܚܝܘܬܐ ܕܝܢ ܠܐ ܝܠܗ ܐܚܟܝ ܒܪܚܫܐ ܩܕܡܝܐ ܒܬܚܡܢܬܐ ܕܓܢܢ، ܚܒܛܬܐ ܚܘܪܒܫܬܐ ܘܠܐ ܒܚܕ ܢܝܫܐ. ܟܠ ܝܘܡܢ̈ܐ ܕܝܢ، ܟܠ دقيقة ܕܝܢ، ܝܢܐ ܓܘ ܐܝܕܬ̈ܐ ܕܝܘܟ. ܘܟܠ ܡܢܕܝ ܕܥܒܝܕܐ ܡܪܙܝ ܒܢܢܢ، ܚܕܘܬܢ، ܦܫܡܝܬܢ، ܣܠܡܬܘܬܢ، ܡܪܥܢ، ܩܢܝܬܢ، ܬܠܩܬܢ، ܟܠ ܗܘܝܢܐ ܩܕ ܪܘܚܢܐܝܬ ܩܐ ܕܝܢ ܚܝܠܢܬ ܘܓܪܘܣܬ ܠܢ. ܩܕ ܪܘܚܢܐܝܬ ܡܕܡܝܬ ܠܢ ܒܘܫ ܙܘܕܐ ܥܠ ܓܢܘܟ. ܘܐܗܐ ܐܝܕܘܟ ܚܝܠܬܢܬܐ، ܐܗܐ ܕܪܥܢܘܟ ܚܝܠܢܐ ܓܘ ܚܝܘܬܐ ܕܟܠܢ ܝܠܗ ܚܕ ܥܓܒܐ ܩܬܢ. ܐܢܝ ܟܠܗ ܒܫܡܘܟ ܩܕܝܫܐ ܨܠܘܝܐ ܝܘܚ ܘܛܥܢܢ ܡܢܬܐ ܝܘܚ ܩܐ ܕܐܗܐ ܦܘܪܩܢܘܟ ܫܦܝܪܐ. ܐܡܝܢ. ܗܘܝ ܠܘܟܘܢ ܚܕ ܪܡܫܐ ܘܚܕ ܠܝܠܐ ܪܒܐ ܫܦܝܪܐ، ܗܠ ܚܙܚ ܐܘܝܕܠܐ ܫܒܬܐ ܕܒܐܬܝܐ ܝܠܗ. Thank you. ܫܘܡܫܢܐ. Bye bye. ܨܦܝܝ ܠܝܠܐ. Thank you. Bye bye.